ܡܘܚܒ̈ܐ، ܫܠܡܐ ܠܘܟܘܢ. ܓܘ ܫܪܝܬܐ ܐܝܬ ܠܝ ܗܝܒܝ ܩܕ ܟܝܦܘܟܘܢ ܨܦܝܝ ܝܠܗ ܘܩܕ ܗܘܝܬܘܢ ܥܡܢ ܩܐ ܡܬܚܐ ܕܚܕ ܣܥܬ. ܐܝܟ ܒܚܙܝܐ ܝܬܘܢ، ܐܪܡܫܐ ܐܝܬܠܢ ܚܕܐ ܐܪܚܬܐ ܕܐܝܩܪܐ، ܕܟܬܘܪ ܐܪܝܢ ܐܝܫܥܝܐ ܝܠܗ ܩܕ ܚܕ ܟܐ ܡܨܢܬܢ ܚܕ ܡܢ ܕܐܢܝ ܦܪ̈ܨܘܦܐ ܝܠܗ ܩܕ ܚܕܪܝܐ ܟܟܪ̈ܐ ܐܝܬܠܗ. ܚܕ ܡܢ ܟܟܪ̈ܘܗܝ ܩܕܡܝܐ ܐܝ ܗܘܐ ܩܕ PhD ܩܕ ܒܫܩܠܐ ܗܘܐ ܓܘ ܬܘܪܠܟ ܒܘܬ ܬܫܥܝܬܐ ܕܐܬܘܪ̈ܝܐ ܟܬܝܒܬܐ ܗܘܐ، ܘܦܪܝܫܐܝܬ ܚܕܪܝܐ ܡܘܕܟܪܬܐ ܗܘܐ ܩܕ ܚܕ ܥܘܡܪܐ ܐܝܬܢ ܩܕ ܥܘܡܪܐ ܕܝܢ ܝܠܗ، ܥܘܡܪܐ ܕܦܪܣܒܝܬܪܝܐ ܝܠܗ، ܩܕ ܐܗܐ ܥܘܡܪܐ ܟܠ ܚܕ ܩܪܦܘܟܘ ܦܝܫܐ ܝܠܗ ܡܘܬܒܐ ܒܝܕ ܒܢܝ̈ ܐܘܡܬܐ ܕܝܢ ܓܘ ܬܘܪܠܟ. ܗܪ ܒܗܝ ܥܕܢܐ، ܕܟܬܘܪ ܐܪܝܢ ܐܝܫܥܝܐ ܗܘܝܬܐ ܝܠܗ ܐܣܟܘܠܝܬܐ ܕܪܒܝ ܘܝܠܝܡ ܕܢܝܐܝܠ، ܘܚܕܪܝܐ ܥܠ ܫܘܠܢܐ ܕܪܒܝ ܘܝܠܝܡ ܕܢܝܐܝܠ ܡܠܚܐ ܦܠܝܚܬܐ ܝܠܗ. ܩܡܬܐ ܕܟܠܝ ܝܗܘܐ ܩܕ ܡܫܘܚܝܬ̈ܐ، ܚܕ ܓܘܫܡܐ ܡܢ ܐܣܟܘܠܝ̈ܐ ܩܕ ܝܗܘܐ، ܡܫܘܚܝܬ̈ܐ ܕܪܒܝ ܘܝܠܝܡ ܓܘܡܥ ܠܗܘܢ ܥܠ ܐܘܕܠܐ ܘܚܕ ܟܬܒܘܢܐ ܙܘܪܙ ܠܗܘܢ. ܘܗܪ ܒܗܝ ܥܕܢܐ ܕܐ، ܓܘ ܕܐܗܐ ܡܬܚܐ ܕܚܕ ܫܢܬܐ ܝܢ ܬܪܝ ܫܢ̈ܐ، ܦܠܝܚܬܐ ܝܠܗ ܥܠ ܚܕ ܟܬܒܐ ܩܕ ܒܘܬ ܡܢܚܐ ܪܒܝ ܘܝܠܝܡ ܕܢܝܐܝܠ ܝܠܗ. ܐܝܬܐ، ܐܢܐ ܒܫܒܩܐ ܝܢܐ ܚܪܬܐ ܓܢܗ ܒܙܘ ܗܡܙܡܐ، ܐܝܢܐ ܡܢ ܩܕܡ ܕܐܙܠܚ ܩܕܡܝܐ ܒܝܕܥܝܐ ܝܘܢ، ܐܢܐ ܒܥܝܢ ܡܕܥܢ ܩܬܘܟܘܢ ܩܕ ܒܢܝ̈ ܐܘܡܬܝ ܡܘܚܒ̈ܐ، ܐܝܟ ܕܓܘ ܫܪܝܬܐ ܐܡܝܪܝ ܐܗܐ ܚܘܪܙܐ ܕܣܝܥܬܐ ܕܥܘܕܪܢܐ ܝܠܗ، ܘܪܒܐ ܒܛܥܢܚ ܡܢܬܐ ܡܢ ܦܪܣܬܐ ܐܘܡܬܢܝܬܐ ܐܬܘܪܝܬܐ ܩܕ ܩܐ ܕܝܢ ܐܗܐ ܦܪܣܬ ܝܗܒܐ ܝܠܗ ܩܕ ܐܬܚ ܠܐܟܐ ܥܡܘܟܘܢ ܗܡܙܡܚܢ ܘܒܥܘܝ̈ܬܢ ܡܩܪܒܚ ܠܗܘܢ، ܘܗܪ ܒܗܝ ܥܕܢܐ ܐܢܫ̈ܐ ܕܝܝ ܕܐܘܡܬܢ ܡܕܥܚ ܠܗܘܢ ܩܬܘܟܘܢ. ܕܟܬܘܪ ܐܪܝܢ، ܡܢܕܪܫ ܩܒܘܠܟ ܝܘܢ ܒܫܝܢܐ، ܗܘܝܬ ܪܒܐ ܒܣܝܡܬܐ ܩܕ ܟܝܬܐ ܕܝܢ ܩܘܒܠܬܘܬ. ܐܝܬܐ ܒܥܝܢ ܒܘܩܪܐ ܩܕܡܝܐ ܩܕ ܐܝܬ ܠܝ ܐܢܐ ܡܢܘܟܘܢ ܐܝܐ ܝܠܗ ܩܕ ܕܐܟܝ ܗܘܐ ܠܗ ܩܕ ܐܚܬܘܢ ܬܘܚܡܢܘܟܘܢ ܚܕ ܟܬܒܐ ܟܬܒܝܬܘܢ ܩܕ ܗܘܐ ܒܚܒܫܐ ܡܢ ܟܬܝܒܝܬ̈ܐ ܕܪܒܝ ܘܝܠܝܡ، ܝܐ ܡܘܕܝ ܗܘܝܬܐ ܝܠܗ ܢܝܫܐ ܕܩܕ ܐܗܐ ܦܣܘܥܬܐ ܫܩܝܠܘܬܘܢ؟ ܐܢ ܒܣܡܐ ܠܘܟܘܢ ܦܩܕܘܢ. ܗܘܝܬܘܢ ܒܣܝܡ̈ܐ ܡܝܩܪܐ ܐܕܘܪܕ، ܐܢܐ ܕܐܟܝ ܡܣܡ ܓܢܝ، ܒܥܝܢ ܩܐ ܟܠ ܓܫܩܢ̈ܐ ܡܘܚܒ̈ܐ ܫܠܡܐ ܕܪܝܢ، ܘܒܚܫܒܢ ܪܒܐ ܕܪܢܓ ܠܐ ܝܠܗ ܗܘܝܬܐ ܩܕ ܥܐܕܐ ܓܘܪܐ ܩܐ ܟܠܘܟܘܢ ܒܪܚܢܐ، ܘܥܐܕܐ ܕܪܫ ܢܝܣܢ ܕܐ ܩܐ ܟܠܗ ܐܬܘܪ̈ܝܐ ܒܪܚܢܐ. ܕܝ ܩܐ ܓܘܒܬܐ ܕܒܘܩܪܘܟܘܢ، ܩܘܪܒܐ ܕܫܢܬܐ ܘܦܠܓܐ ܡܢ ܩܕܡ ܐܕܝܐ ܩܕ ܡܝܩܪܬܐ ܪܫܠ ܝܘܣܦܝܢ، ܡܢ ܓܒܐ ܕܣܝܥܬܐ ܡܕܒܪܢܬܐ ܕܫܘܬܦܘܬܐ ܕܐܬܘܪ، ܡܢܝ ܛܠܒ ܠܗ ܩܕ ܐܢܐ ܫܪܒܐ ܕܚܝܘܬܐ ܕܘܝܠܝܡ ܕܢܝܐܝܠ ܟܬܒܢ ܗܘܐ ܠܗ. ܘܐܢܐ ܩܐ ܓܢܝ ܐܗܐ ܚܕ ܘܓܒܘܬܐ ܐܘܡܬܢܝܬܐ ܕܝܠܝ، ܘܐܗܐ ܡܫܬܐܠܢܘܬܐ ܩܘܒܠܐ ܠܝ. ܐܝܢܐ ܐܢܐ ܩܐ ܪܫܠ ܐܡܝܪܝ ܒܝܕܥܝܐ ܕܘܝܠܝܡ ܕܢܝܐܝܠ ܒܒܝܬܐ ܥܒܝܕܐ ܝܠܗ ܩܐ ܟܠܗ ܐܘܡܬܐ. ܗܘܝܐ ܝܠܗ ܓܘ ܡܕܝܢܬ̈ܐ ܦܪ̈ܝܫܐ ܦܪ̈ܝܫܐ، ܟܪ ܡܘܬܒܠܗ ܠܚܝܘܬܐ ܕܪܒܐ ܐܢܫ̈ܐ. ܒܘܬ ܗܕܟܐ ܠܐ ܝܠܗ ܒܣܐ ܡܠܝܢܬܐ ܩܕ ܐܚܟܝ ܚܕ ܐܢܫܐ ܫܪܒܐ ܕܚܝܘܬܗ ܟܬܒ ܠܗ. ܘܡܢܗ ܛܠܒ ܠܝ ܩܕ ܓܘ ܣܦܪܙܒܢܐ، ܣܦܪ ܚܙܘܐ، ܥܠ Facebook، ܡܚܒܪܬܐ ܟܬܒܐ ܗܘܐ ܩܕ ܐܢ ܐܝܬܢ ܐܢܫ̈ܐ ܩܕ ܐܝܬ ܠܗܘܢ ܢܣܝܢܐ، ܐܝܬ ܠܗܘܢ ܡܒܘܥܐ، ܐܝܬ ܠܗܘܢ ܕܟܪܐ ܡܢ ܘܝܠܝܡ ܕܢܝܐܝܠ، ܫܕܪܝ ܠܗܘܢ ܩܐ ܕܝܢ، ܩܕ ܐܚܢܢ ܡܢ ܟܠܗ ܗܘܝ ܠܢ ܚܕ ܟܬܝܒܬܐ ܒܘܬ ܘܝܠܝܡ ܕܢܝܐܝܠ. ܐܝܬܐ ܐܢܐ ܚܕ ܩܦܠܐܘܢ، ܚܕ chapter ܓܘ ܟܬܒܐ ܐܚܟܝ ܕܒܚܬܘܢ ܩܐ ܦܪܨܘܦܐ ܕܩܕ ܒܥܝܢ ܐܟܐ ܟܬܝܒܬܐ ܩܐ ܕܝܢ ܫܕܪܝ. ܐܕܝܐ ܐܗܐ ܟܬܒܐ ܦܪܝܩܐ ܝܠܗ، ܐܝܢܐ ܒܦܨܠܐ ܕܚܕ ܐܣܚܬܐ ܠܐ ܒܘܨܡܢܬܐ ܝܠܗ، ܘܐܝܬܠܢ ܗܝܒܝ ܩܕ ܩܐ ܫܢܬܐ ܕܒܐܬܝܐ ܝܠܗ ܡܘܬܒܐ ܐܗܐ ܟܬܒܐ ܒܨܡܢܐ ܠܗ. ܐܝܢܐ ܪܒܐ ܒܚܕܝܐ ܝܘܢ ܩܕ ܡܕܥܢ ܩܐ ܒܢܝ̈ ܐܘܡܬܝ ܡܘܚܒܬܐ ܩܕ ܓܘ ܝܪܚܐ ܕMay، ܓܘ ܦܪܩܬܐ ܕܝܪܚܐ ܕMay، ܩܕ ܟܢܘܫܝܐ ܝܢ convention ܠܐܟܐ ܓܘ San Jose ܒܬ ܗܘܝܐ. ܡܘܬܒܐ ܚܕ ܕܢܐ ܚܘܪܙܐ ܡܘܬܒܠܗ ܩܕ ܦܪܝܫܐܝܬ ܐܢܐ ܓܘܗ ܐܗܐ ܟܬܒܐ ܚܕܟܡܐ ܒܘܫ ܙܘܕܐ ܒܘܬ ܕܝܗ ܡܘܕܥܢܘܬܐ ܒܝܗܒܢ ܩܐ ܒܢܝ̈ ܐܘܡܬܢ ܡܘܚܒ̈ܐ، ܩܕ ܝܕܥܝ ܟܡܐ ܫܦܝܪܐ ܟܬܒܐ ܝܠܗ، ܟܡܐ ܚܝܘܬܐ ܡܪܐ ܕܟܘܪܝ ܝܠܗ، ܩܕ ܐܝ ܥܕܢܐ ܟܬܒܐ ܕܦܝܫܠܗ ܒܘܣܡܢܐ، ܐܚܪܢܐ ܡܨܝ ܗܘܝ ܠܗܘܢ ܩܐ ܓܢܝܗܝ، ܩܐ library ܕܓܢܝܗܝ. ܐܕܝܘܡ ܐܢܐ ܒܥܝܢ ܪܒܐ ܟܪܝܐܝܬ ܒܘܬ ܕܐܗܐ ܟܬܒܐ ܚܕܟܡܐ ܢܘܩܙ̈ܐ ܩܐ ܕܝܘܟܘܢ ܬܝܢ. ܝܠܗ ܐܝܟ ܚܕ ܢܘܒܪܢܘܟ، ܐܝܟ ܚܕ ܛܡܝܬܐ، ܩܕ ܫܛܒܐ ܕܐܢܫ̈ܐ ܦܬܚܐ ܩܕ ܓܘ May ܐܝ ܥܕܢܐ ܕܒܘܫ ܙܘܕܐ ܒܣ ܕܐܗܐ ܟܬܒܐ ܗܡܙܡܢ، ܐܬܝ ܒܘܬ ܕܝܗ ܫܡܥܝ. ܐܝܬܐ ܐܢ ܦܣܣܐ ܝܗܒܝܬܘܢ ܐܢܐ ܚܕ ܦܪܟܐ ܒܘܬ ܕܐܗܐ ܟܬܒܐ ܩܐ ܒܢܝ̈ ܐܘܡܬܝ ܬܝܢ. ܐܕܝܐ ܒܬ ܐܙܠܚ ܥܠ slide ܩܕܡܝܐ، ܩܕ ܝܠܗ ܦܬܐ ܕܟܬܒܐ، cover book. ܫܡܐ ܕܟܬܒܐ ܝܠܗ William Daniel, Portrait of an Assyrian Icon. ܐܝܟ ܒܚܙܝܐ ܝܬܘܢ ܟܬܒܐ ܒܠܫܢܐ ܕEnglish ܝܠܗ ܘܬܪܝ ܥܠܬ̈ܐ ܐܝܬܢ ܩܡܘ ܐܚܢܢ ܐܗܐ ܠܫܢܐ ܒܠܫܢܐ ܕEnglish ܟܬܒ ܠܢ. ܩܕܡܝܬܐ ܝܗܘܐ ܩܕ ܚܕܪܝܐ ܡܢ ܓܝܠܐ ܕܝܢ ܐܕܝܐ ܠܐ ܝܢܐ ܡܨܝܐ ܚܕ ܡܢܕܝ ܒܠܫܢܐ ܓܢܢ ܩܪܝ ܠܗ، ܪܒܐ ܒܫܡܢܬܐ ܝܢ. ܐܝܢܐ ܒܠܫܢܐ ܕEnglish ܒܘܫ accessible ܒܬ ܗܘܝ ܗܘܐ ܩܕ ܝܕܥܝ ܗܘܘ ܚܕ ܣܗܡܐ ܒܘܬ ܬܫܥܝܬܐ ܕܐܘܡܢܘܬܐ ܕܝܢ. ܣܒܒ ܬܪܝ ܐܗܐ ܝܠܗ ܩܕ ܐܕܝܐ ܓܘ ܒܝܬ ܨܘܒܐ، ܓܘ ܣܗܡܐ ܡܪܕܘܬܢܝܐ ܘܐܘܡܢܝܐ ܕܚܕܟܡܐ department، ܗܡܙܡܬܐ ܗܘܝܐ ܝܠܗ ܒܘܬ ܐܘܡܢܘܬܐ ܕܐܡܘ̈ܬܐ ܐܚܪ̈ܢܐ. ܘܐܚܢܢ ܒܠܫܢܐ ܕEnglish ܡܒܘܥܐ ܪܒܐ ܒܨܘܪܐ ܐܝܬܠܢ. ܘܐܚܢܢ ܒܥܝܠܢ ܐܗܐ ܗܘܐ ܐܝܟ ܚܕ ܡܒܘܥܐ ܠܫܢܐ ܕEnglish ܩܕ ܦܐܫ ܡܘܦܠܚܐ، ܩܕ ܐܢܫ̈ܐ ܒܕܪ ܡܢ ܫܘܬܦܘܬܐ ܕܐܬܘܪ̈ܝܐ ܙܐ، ܐܣܟܘܠܝ̈ܐ ܐܡܪܝܟܝ̈ܐ ܘܫܪܟܐ ܐܚܪ̈ܢܐ، ܝܕܥܝ ܒܘܬ ܐܘܡܢܘܬܐ ܘܡܪܕܘܬܐ ܕܐܬܘܪ̈ܝܐ. ܐܝܢܐ ܚܘܒ ܐܝܬܠܢ ܗܝܒܝ ܩܕ ܐܗܐ ܟܬܒܐ ܡܢ ܒܬܪ ܦܝܫܠܗ ܒܘܣܡܢܐ، ܬܪܓܡܚ ܠܗ ܒܠܫܢܐ ܕܓܢܢ ܙܐ. ܨܘܪܬܐ ܕܩܕ ܒܚܙܝܐ ܝܬܘܢ ܥܠ ܦܬܐ ܕܐܗܐ ܟܬܒܐ ܝܠܗ ܚܕܐ ܨܘܪܬܐ ܕܩܕ ܚܕ ܨܝܪܐ ܪܒܐ ܡܫܡܗܐ ܕܐܬܘܪ̈ܝܐ، ܒܫܡܐ ܕܐܢܕܪܝ ܓܘܠܘܒܝܟ ܓܪܝܫܘ ܝܠܗ، ܘܐܗܐ ܡܘܬܒܐ ܠܢ ܩܐ ܦܬܐ ܕܟܬܒܐ. ܐܕܝܐ ܒܬ ܐܙܠܚ ܥܠ slide ܬܪܝܢܐ. ܐܗܐ ܝܠܗ ܒܪܚܨܐ ܕܟܬܒܐ، ܩܕ ܡܢܕܪܫ ܝܠܗ ܚܕ ܫܦܝܪܘܬܐ ܕܟܬܝܒܬܐ، ܚܕ calligraphy، ܡܢܕܪܫ ܡܢ ܚܕ ܐܘܡܢܐ ܪܒܐ ܝܕܝܥܐ، ܡܝܩܪܐ ܥܝܣܐ ܒܢܝܡܝܢ. ܐܢ ܓܫܩܝܬܘܢ ܐܝܟ ܚܕ ܟܪܟܘܒܐ ܝܠܗ، ܐܪܠܓܐ ܕܟܪܟܘܒܐ، ܡܝܩܪܐ ܥܝܣܐ ܒܢܝܡܝܢ ܫܡܐ ܕܘܝܠܝܡ ܕܢܝܐܝܠ ܟܬܝܒܗ ܝܠܗ، ܘܐܪܒܥܐ ܩܘܢܓܝܬ̈ܐ ܕܐܗܐ ܟܬܒܐ، ܚܒܪܐ ܕܩܛܝܢܐ ܦܝܫܐ ܝܠܗ ܟܬܝܒܐ. ܐܝܬܐ ܓܘ ܐܪܒܥܐ ܟܪܟܘܒܐ ܣܦܪ ܦܪܨܘܦܝܘܬܐ، ܕܝܠܝܬ̈ܐ ܕܘܝܠܝܡ ܕܢܝܐܝܠ، ܟܠܗ ܡܝܩܪܐ ܥܝܣܐ ܒܢܝܡܝܢ ܟܬܝܒܐ ܝܢܐ ܕܝܠܝܬ̈ܗ ܐܝܟ ܦܘܐܝܛܐ، ܡܘܣܝܩܘܪܐ، ܣܦܪܝܐ ܘܐܘܡܬܢܝܐ. ܡܚܠܝܬܐ، ܡܢ ܩܕܡ ܐܙܠܝܬܘܢ ܩܕܡܝܐ، ܐܢܐ ܚܕ ܒܘܩܪܐ ܐܝܬܠܝ. ܐܢܐ ܓܢܝ ܪܒܐ ܟܐ ܡܒܣܡܢ ܒܕܗܝ calligraphy، ܩܕ ܪܒܐ ܫܦܝܪܬܐ ܡܢܕܝ ܝܠܗ. ܐܝܢܐ ܗܡܢ ܪܒܐ ܟܬܘܢܘܬܐ ܐܝܬܠܝ ܩܐ ܩܪܝܬܗ. ܐܝܬܢ ܚܕ ܐܘܪܚܐ ܕܩܕ ܐܢܫܐ ܐܡܨ ܩܪܐ ܠܗܘܢ، ܝܐ ܓܪܓ ܪܒܐ ܦܟܪܬ ܥܠܝܗܝ ܗܠ ܕܩܕ ܝܕܥܬ ܡܘܕܝ ܝܠܗ، ܝܐ ܡܢ ܥܠܠ ܓܪܓ ܫܩܠܬ، ܡܢ ܠܬܚܬ، ܝܐ ܡܢ ܕܦܢܐ، ܝܐ ܡܘ ܓܘܪ؟ ܨܝܪ̈ܐ ܕܫܦܝܪܘܬܐ ܕܟܬܝܒܬܐ، ܣܦܟ̈ܐ ܦܪ̈ܝܫܐ ܦܪ̈ܝܫܐ، style ܦܪ̈ܝܫܐ ܦܪ̈ܝܫܐ ܟܐ ܡܦܠܚܝ. ܚܕܟܡܐ ܓܗ̈ܐ ܡܢ ܠܬܚܬ ܠܥܠܠ ܒܣܝܩܬ، ܚܕܟܡܐ ܓܗ̈ܐ ܡܢ ܥܠܠ ܠܬܚܬ ܒܨܠܝܬ. ܐܝܢܐ ܟܐ ܡܨܝܬ ܐܬܘܬ̈ܐ ܚܕ ܚܕ ܚܙܝܬ ܠܗܘܢ. ܩܐ ܛܘܦܣܐ، ܐܢܐ ܐܕܝܐ ܨܘܪܬܐ ܠܐ ܝܠܗ ܠܐܟܐ، ܗܝ، ܐܕܝܐ ܕܘܠܬܝ ܝܠܗ ܐܬܘܬܐ ܕܡܝܡ، ܐܚܬܘܢ ܕܘܙ ܐܪܠܓ ܡܨܝܐ ܝܬܘܢ ܚܙܝܬܘܢ ܠܗ. ܘܝܠܝܡ ܨܕܐ ܕܢܝܐܝܠ، ܢܘܢ ܟܡ ܥܠ ܕܝܗ ܥܠܠ ܒܚܙܝܐ ܝܬܘܢ، ܨܕܐ ܟܡ ܥܠ ܠܬܚܬ ܒܚܙܝܐ ܝܬܘܢ، ܚܕ ܚܕ ܐܬܘܬܐ ܓܪܓ ܚܙܝܬܘܢ ܠܗܘܢ، ܐܝܬܐ ܩܐ ܓܢܘܟܘܢ ܟܬܒܝܬܘܢ ܠܗܘܢ، ܐܝܬܐ ܩܕ ܫܡܐ ܝܕܥܝܬܘܢ ܡܘܕܝ ܝܠܗ. ܐܕܝܐ ܒܬ ܐܙܠܚ ܥܠ slide ܐܚܪܢܐ. ܐܗܐ ܝܠܗ ܨܘܪܬܐ ܕܢܬܠܝ ܩܕ ܗܘܐ ܠܗ ܒܪܙܘܓܐ ܕܘܝܠܝܡ ܕܢܝܐܝܠ، ܘܘܝܠܝܡ ܕܢܝܐܝܠ ܓܢܗ ܐܗܐ ܫܟܠܐ ܓܘ Basel، Switzerland ܦܝܫܐ ܝܠܗ ܓܪܝܫܐ. ܐܝܟ ܪܒܐ ܡܢ ܒܢܝ̈ ܐܘܡܬܝ ܒܝܕܥܝܐ ܝܢܐ، ܘܝܠܝܡ ܕܢܝܐܝܠ ܡܢ ܒܬܪ ܩܪܝܬܗ ܕmusic، ܦܘܪܩ ܠܗ ܓܘ conservatoire ܕMarseille ܘܚܪܬܐ ܚܫ ܠܗ Basel، Switzerland. ܬܡܐ ܬܦܝܩ ܠܗ ܒܢܬܠܝ ܘܢܦܠ ܠܗܘܢ ܒܚܘܒܐ، ܘܬܡܐ ܒܓܒܪܗ ܝܠܗ، ܘܚܪܬܐ ܥܡܗ ܡܘܝܕܐ ܠܗ ܒܐܬܝܐ ܝܢܐ ܩܕ ܓܘ ܬܗܪܢ ܚܝܝ. ܐܕܝܐ ܒܬ ܐܙܠܚ ܠܕܗܘ ܨܘܪܬܐ ܐܚܪܢܐ. ܠܐܟܐ ܚܕ ܡܢ ܕܝܠܝܬ̈ܐ ܕܘܝܠܝܡ ܕܢܝܐܝܠ ܝܗܘܐ ܩܕ ܪܒܐ ܡܚܒܢܐ ܕܟܝܢܐ ܝܗܘܐ، ܪܒܐ ܡܚܒܢܐ ܕܚܝܘܢ̈ܐ ܝܗܘܐ. ܦܪܝܫܐܝܬ ܩܛܘܢܝܬ̈ܐ ܪܒܐ ܟܐ ܡܚܒ ܗܘܐ ܠܗܘܢ. ܐܢ ܒܣܡܐ ܠܘܟܘܢ slide ܡܚܙܝܡܘܢ ܠܗ. ܘܐܝܬ ܗܘܐ ܠܗ ܚܕ ܕܢܐ ܩܛܘ ܓܘ ܬܗܪܢ، ܩܕ ܪܒܐ ܟܐ ܒܥܝ ܗܘܐ ܠܗ، ܫܡܗ ܡܘܬܒ ܗܘܐ ܡܓܝ. ܐܝܬ ܐܢܐ ܬܚܡܢܝ ܚܕ ܦܪܟܐ ܒܘܫ ܗܕܟܐ ܐܝܟ ܦܪܨܘܦܝܘܬܐ ܕܘܝܠܝܡ ܕܢܝܐܝܠ ܝܕܥܚ ܗܘܐ ܠܗ، ܡܓܝ ܒܥܝܢ ܗܘܐ ܩܐ ܕܝܘܟܘܢ ܡܚܙܝܢ ܗܘܐ ܠܗ. ܘܝܠܝܡ ܕܢܝܐܝܠ ܥܕܢܐ ܕܐܬܐ ܠܗ ܠܐܝܪܢ، ܫܘܬܐܣ ܠܗܘܢ ܓܘ ܬܗܪܢ، ܫܘܠܗ ܗܘܐ ܠܗ ܡܠܦܬܐ ܕmusic ܩܐ ܓܘܢܩ̈ܐ ܚܡܬ̈ܐ ܩܕ ܐܢܐ ܐܣܟܘܠܝܐ ܗܘܝܢ. ܪܒܐ ܨܦܝܝ، ܪܒܐ ܒܚܕܝܐ ܝܘܢ. ܘܚܕ ܫܘܠܐ ܐܚܪܢܐ ܩܕ ܪܒܐ ܚܕܟܐ ܐܬܘܪ̈ܝܐ ܒܘܬ ܕܝܗ ܟܐ ܝܕܥܝ ܐܗܐ ܗܘܐ ܩܕ ܘܝܠܝܡ ܕܢܝܐܝܠ ܝܗܘܐ ܗܘ ܚܕ ܡܢ ܕܐܢܝ ܐܢܫ̈ܐ ܟܡ ܩܕܡܝ̈ܐ، ܚܕ ܡܢ ܡܘܙܝܩܘܪ̈ܐ ܟܠܣܝܟܝ̈ܐ ܟܡ ܩܕܡܝ̈ܐ، ܩܕ ܐܝܪܢܝ̈ܐ ܫܘܪܐ ܠܗ ܡܕܘܥܐ ܒܠܕ ܥܒܕܐ ܒܘܬ music ܕclassic ܕܝܘܪܘܦܢܝ̈ܐ. ܪܒܐ ܟܘܢܣܪܬ̈ܐ ܟܐ ܝܗܒܠ ܗܘܐ ܓܘ ܬܗܪܢ، ܘܐܢܝ ܟܘܢܣܪܬ̈ܐ ܝܗܘܐ ܟܘܢܣܪܬ̈ܐ ܥܠ ܡܘܙܪܬ، ܥܠ ܒܝܬܗܘܒܢ، ܥܠ ܫܘܡܢ، ܘܒܕܐܗܐ ܐܘܪܚܐ ܗܘܐ ܠܗ ܐܝܟ ܡܘܓܘܪ ܟܐ ܬܢܝ ܚܕ cultural broker، ܡܕܥܝܢܐ، ܡܠܦܢܐ ܕmusic ܝܘܪܘܦܢܝܬܐ ܩܐ ܐܘܡܬܐ ܕܐܝܪܢ. ܗܐ. ܚܕ ܡܢ ܟܘܢܣܪܬ̈ܐ ܩܕ ܐܢܐ ܚܙܝܐ ܠܝ، ܝܥܢܝ ܠܐ ܩܕ ܚܙܝܐ ܠܝ، ܨܘܪܬܗ ܚܙܝܐ ܠܝ، ܝܗܘܐ ܚܕ ܟܘܢܣܪܬ ܩܕ ܡܢ ܐܣܟܘܠܝ̈ܐ، ܝܠܘܦ̈ܐ، ܟܘܢܣܪܬ ܝܗܒܐ ܗܘܐ. ܐܝܬ ܒܥܝܢ ܗܘܐ ܫܡܢ̈ܐ ܚܙܝܬܘܢ ܣܒܒ ܪܒܐ ܡܢܝܗܝ ܐܚܬܘܢ ܒܝܕܥܝܐ ܝܬܘܢ. ܐܗܐ ܟܘܢܣܪܬ ܓܘ ܬܗܪܢ ܦܝܫܬܐ ܝܠܗ ܝܗܒܠܬܐ ܒܫܢܬܐ ܠܐ ܝܘܚ ܒܝܕܥܝܐ، ܐܝܢܐ ܓܘ ܚܙܝܪܢ 9 ܒܝܗ. ܫܡܗ ܝܗܘܐ William Daniel's Violin Pupils Concert، ܘܫܡܢ̈ܐ ܝܢܐ ܟܡܒܝܙ ܟܐܪ، ܐܝܪܝܢ ܟܐܪ، ܚܙܝܡܘܢ ܐܝܡܢܝ ܐܚܬܘܢ ܒܝܕܥܝܐ ܝܬܘܢ، ܦܪܢܟܝ ܣܘܠܦܝܠܕ، ܣܡ ܐܡܪܝܟܣ، ܡܪܕܘܟ ܐܠܚܣ، ܘܫܢܐ ܒܝܒܠܐ ܩܕ ܚܕ ܕܟܬܘܪ ܝܗܘܐ ܓܘ ܫܝܟܓܘ، ܕܟܬܘܪ ܕܪܒܝ ܘܝܠܝܡ ܕܢܝܐܝܠ ܝܗܘܐ، ܪܘܒܪܬ ܙܝܥܐ، ܬܘܡܣ ܬܘܡܣ ܩܕ ܗܘܐ ܠܗ ܙܢ ܬܘܡܣ brother، ܐܚܘܢܐ ܕܡܢܚܐ ܙܢ ܬܘܡܣ. ܙܢ ܬܘܡܣ ܕܓܢܗ ܙܐ ܝܗܘܐ ܗܪ ܚܕ ܡܢ ܝܠܘܦ̈ܐ ܕܘܝܠܝܡ ܕܢܝܐܝܠ. ܐܕܝܐ ܒܬ ܐܙܠܚ ܠܕܗܘ slide ܐܚܪܢܐ. ܐܝܬ ܠܝ ܗܝܒܝ ܣܬܝܒ ܠܒܠ ܠܢ ܠܕܗܘ slide ܐܚܪܢܐ. ܐܝܟ ܕܐܡܝܪܝ، ܐܕܝܐ ܡܢ ܩܕܡ ܕܐܗܐ ܨܘܪܬܐ ܗܡܙܡܢ ܒܥܝܢ ܚܕ ܡܢܕܝ ܩܐ ܕܝܘܟܘܢ ܬܢܝܢ ܩܕ ܪܒܐ ܬܫܥܝܬܢܝܐ ܝܠܗ. ܚܕ ܡܢܕܝ ܩܘܝܡ ܠܗ ܓܘ ܫܢܬܐ ܕ1942، ܩܕ ܚܕ ܟܪ ܪܒܐ ܓܘܪܐ ܫܦܝܩ ܠܗ ܥܠ ܘܝܠܝܡ ܕܢܝܐܝܠ ܓܘ ܚܩܠܐ ܕmusic. ܘܗܪ ܒܗܝ ܥܕܢܐ ܚܕ ܫܘܚܠܦܐ، ܚܕ ܚܘܕܬܐ ܪܒܐ ܓܘܪܐ ܡܘܝܐ ܠܗ ܥܠ ܬܫܥܝܬܐ ܕmusic ܕܐܬܘܪ̈ܝܐ. ܡܘܕܝ ܩܘܝܡ ܠܗ ܓܘ ܫܢܬܐ ܕ1942؟ ܘܝܠܝܡ ܕܢܝܐܝܠ ܓܘ ܕܐܗܐ ܥܕܢܐ ܓܘ ܬܗܪܢ ܟܐ ܚܝܐ ܗܘܐ، ܘܐܝܬ ܗܘܐ ܚܕ ܦܪܨܘܦܐ ܐܬܘܪܝܐ ܒܫܡܐ ܕܫܕܪܟ ܐܝܘܙܝܢ، ܩܕ ܚܕ ܐܢܫܐ ܪܒܐ ܥܬܝܪܐ ܗܘܐ. ܫܕܪܟ ܙܒܢ ܠܗ ܚܕ ܕܢܐ ܒܢܝܢܐ، ܘܓܘܗ ܫܘܬܐܣ ܠܗ ܚܕ ܫܘܬܦܘܬܐ ܒܫܡܐ ܕܫܘܬܦܘܬܐ ܕܟܠܕܢܝ̈ܐ ܐܬܘܪ̈ܝܐ. ܘܡܢ ܚܘܟܡܐ ܕܐܝܪܢ ܦܣܣܐ ܛܠܒ ܠܗ ܩܕ ܦܠܓܐ ܣܥܬ program ܕراديو ܒܠܫܢܐ ܕܝܢ ܦܐܫ ܗܘܐ ܡܘܬܒܐ. ܘܓܘ ܕܐܗܐ ܦܠܓܐ ܣܥܬ ܥܕܢܐ ܟܝܕ ܠܗ ܩܐ ܘܝܠܝܡ ܕܢܝܐܝܠ ܩܕ ܚܕ program ܕ15 ܕܩܝܩ̈ܐ ܕmusic ܘܝܠܝܡ ܕܢܝܐܝܠ ܗܕܪ ܗܘܐ. ܐܗܐ ܡܘܥܒܕ ܠܗ ܩܕ ܘܝܠܝܡ ܕܢܝܐܝܠ ܫܒܬܐܝܬ ܙܡܪ̈ܝܬܐ ܚܕܬ̈ܐ ܫܘܪܐ ܠܗ ܡܠܚܘܡܐ. ܘܐܝܟ ܕܓܢܗ ܒܟܬܒܐ ܝܠܗ، 60% ܡܢ ܙܡܪ̈ܝܬܗ ܓܘ ܕܐܗܐ ܡܬܚܐ ܗܘܕܪܐ ܠܗ. ܣܒܒ ܕܐܡܪܐ ܝܘܢ ܩܕ ܐܗܐ ܚܕ ܫܘܚܠܦܐ ܪܒܐ ܓܘܪܐ ܓܘ ܬܫܥܝܬܐ ܕmusic ܡܘܝܐ ܠܗ ܐܗܐ ܗܘܐ ܩܕ ܐܢܝ ܙܡܪ̈ܝܬܐ ܐܝܬ ܗܘܐ ܠܗܘܢ ܚܕܟܡܐ ܕܝܠܝܬ̈ܐ ܪܒܐ ܚܕܬ̈ܐ. ܩܕܡܝܬܐ، ܡܢ ܩܕܡ ܘܝܠܝܡ ܕܢܝܐܝܠ، ܙܡܪ̈ܝܬܐ ܕܐܬܘܪ̈ܝܐ ܪܒܐ ܚܘܕܟܪܐ ܕܙܡܪ̈ܝܬܐ ܬܘܪܟܝܐ، ܓܘܪܓܝܐ ܘܐܪܡܢܝܐ ܝܗܘܐ. ܐܝܢܐ ܘܝܠܝܡ ܕܢܝܐܝܠ ܚܕܟܡܐ ܙܡܪ̈ܝܬܐ ܡܠܚܘܡܐ ܝܗܘܐ ܩܕ ܐܨܠ ܙܡܪ̈ܝܬܐ ܐܬܘܪ̈ܝܐ ܝܗܘܐ. ܝܥܢܝ ܦܝܫܐ ܝܗܘܐ ܒܢܝܐ ܥܠ ܪܬܡܐ، ܥܠ ܢܓܡܐ، ܥܠ ܟܝܘܠܐ ܕܐܒܗ̈ܬܢ ܐܬܘܪ̈ܝܐ ܩܕ ܐܝܬ ܗܘܐ ܠܗܘܢ music ܐܨܠܝܬܐ ܕܓܢܗ. ܒܕܐܗܐ ܐܘܪܚܐ ܘܝܠܝܡ ܕܢܝܐܝܠ music ܐܨܠܝܬܐ ܕܐܬܘܪ̈ܝܐ ܡܘܚܝܐ ܠܗ. ܣܒܒ ܡܢ ܩܕܡ ܕܗܘ ܠܝܬ ܗܘܐ ܠܢ ܚܕ music ܬܢܚ ܗܘܐ ܐܗܐ ܝܠܗ music ܕܐܬܘܪ̈ܝܐ. ܐܝܢܐ ܘܝܠܝܡ ܕܢܝܐܝܠ ܒܕܐܗܐ ܫܘܠܐ ܩܕ ܥܒܝܕ ܠܗ ܐܗܐ renaissance، ܐܗܐ ܚܘܕܬܐ ܓܘ music ܕܐܬܘܪ̈ܝܐ ܕܩܐܡ ܡܘܝܐ ܠܗ. ܕܟܬܘܪ ܐܪܝܢ، ܐܢܐ ܒܚܫܒܢ ܓܫܩܢ ܡܘܚܒ̈ܐ ܓܘ ܫܢܬܐ ܕ2010، ܗܪ ܐܗܐ Mesopotamia Night، ܣܝܥܬܐ ܩܕ ܝܣܘܪܐ ܐܝܬܠܗ ܡܢ ܣܝܥܬܐ ܕܥܘܕܪܢܐ، ܚܕ ܡܢ ܡܫܘܚܝ̈ܐ، ܚܕ ܡܢ music ܕܪܒܝ ܘܝܠܝܡ ܕܢܝܐܝܠ ܡܢܚܐ، ܡܚܝܘܢܐ ܩܕ ܡܢܘܟܘܢ ܒܟܝܕܐ ܝܘܢ ܩܕ ܬܝܡܘܢ ܡܘܝܕܠܐ ܓܫܩܚ ܠܗ، ܐܝܓܗ ܒܕܝܪܚ ܥܠ ܕܗܘ ܣܗܡܐ ܐܚܪܢܐ ܕܚܘܪܙܐ. ܐܢ ܒܣܡܐ ܠܘܟܘܢ ܒܐܡܘܢܐ. ܡܘܚܒ̈ܐ، ܐܝܟ ܚܙܐ ܠܘܟܘܢ ܐܗܐ ܩܛܥܐ ܕܙܘܠ ܕܫܟܠܐ ܩܕ ܓܘ ܡܣܘܦܘܬܡܝܐ ܫܢܬܐ 2010، ܐܗܐ ܩܛܥܐ music ܩܕ ܡܚܝܐ ܠܗܘܢ ܕܟܬܝܒܬܐ ܝܗܘܐ، ܦܝܫܬܐ ܝܗܘܐ ܡܘܠܚܡܬܐ ܒܝܕ ܡܢܚܐ ܪܒܝ ܘܝܠܝܡ ܕܢܝܐܝܠ. ܗܪ ܒܗܝ ܥܕܢܐ ܕܩܕ ܚܕ ܡܘܙܝܩܘܪܐ ܫܡܗܐ ܝܗܘܐ، ܗܪ ܒܗܝ ܥܕܢܐ ܚܕ ܟܬܒܐ ܪܒܐ ܨܦܝܝ ܝܗܘܐ. ܐܢܐ ܚܕ ܕܟܪܬܐ ܙܥܘܪܬܐ ܐܝܬ ܠܝ ܡܢܗ، ܒܬܚܪܢ ܩܕ ܓܘ convention ܝܗܘܐ، ܡܢܗ ܟܝܕܐ ܝܗܘܐ ܩܕ ܗܘܐ ܗܘܐ guest speaker. ܘܐܢܬ ܒܝܕܥܝܐ ܝܬܘܢ ܓܘ convention ܥܕܢܐ guest speaker ܗܘܝܘܚ ܠܗ، ܗܪ ܡܢܗ ܒܛܠܒܐ ܝܢܐ ܩܕ ܗܡܙܡܬܗ ܡܟܪܝ ܠܗ. ܐܝܬܐ ܡܢܚܐ ܐܡܝܪܗ ܩܕ ܐܢܐ ܗܡܙܡܬܝ ܟܬܝܒܘܢ ܗܘܐ، ܫܩܠ ܠܝ ܩܝܟܝ ܒܐܝܕܝ، ܚܕܟܡܐ ܡܝܒܐ ܡܘܩܪܛ ܠܝ، ܚܕܟܡܐ ܡܘܝܒܐ ܡܘܩܪܛ ܠܝ، ܚܕܟܡܐ ܡܝܒܐ ܡܢܕܪܫ ܡܘܩܪܛ ܠܝ، ܗܠ ܕܝܢ ܟܐ ܡܛܝ ܠܗ ܥܠ ܚܕ ܩܛܥܐ ܪܒܐ ܙܥܘܪܬܐ ܩܕ ܐܕܝܐ ܝܠܗ ܒܬ ܫܡܥܝܬܘܢ ܠܗ. دكتور، ܐܢ ܒܣܡܐ ܠܟ، ممكن ܝܠܗ ܚܕ ܡܘܕܥܢܘܬܐ ܝܗܒܬ نسبة ܕܐܗܐ music ܕ Assyrian Mountains ܩܕ ܡܢܚܐ ܟܬܝܒܐ ܗܘܐ ܝܗܒܬ؟ ܡܝܩܪܐ ܐܕܘܪܕ، ܟܠܝܡܘܢ ܐܢܐ ܣܗܡܐ ܕܬܘܢܝ ܠܘܟܘܢ ܦܪܩܢ. ܦܩܕ. ܐܡܪܐ ܐܢܐ ܗܪ ܒܩܝܟܝ ܡܘܟܪܝܐ ܠܝ ܗܠ ܪܒܐ ܟܪܝܬܐ ܗܘܝܠܗ. ܐܣܦܪ ܐܬܐ ܠܝ ܕܘܙ ܡܢ ܩܕܡ ܗܡܙܡܢ ܗܘܐ، ܬܓܒܪܢܐ ܒܐܬܝܐ ܝܠܗ ܐܡܪܐ ܠܗ ܟܡܐ ܡܨܝܬ ܚܕܟܐ ܕܒܘܫ ܡܟܪܬ ܠܗ، ܣܒܒ ܐܢܝ ܐܚܪ̈ܢܐ ܙܘܕܐ ܗܡܙܡ ܠܗܘܢ. ܐܡܪܐ ܐܡܝܪܝ ܡܚܠܝܡܘܢ، ܐܚܪܢܐ ܩܝܟܝ ܡܢ ܓܢܝ ܠܐ ܝܘܢ ܡܘܝܘ. ܪܒܐ sense of humor ܕܐܝܬ ܗܘܐ ܠܗ. ܗܐ، ܕܘܙ ܝܠܗ. ܐܕܝܐ ܐܢܐ ܥܠ YouTube ܐܗܐ ܫܡܝܥܐ ܠܝ، ܐܗܐ ܩܛܥܐ ܕmusic. ܐܗܐ ܠܐ ܝܠܗ، ܫܡܗ ܚܕܟܐ ܡܚܠܛܢܐ ܝܠܗ، ܪܒܝ ܘܝܠܝܡ ܕܢܝܐܝܠ ܚܕ music ܐܝܬ ܠܗ ܩܕ ܫܡܗ ܝܠܗ Mountain Melody. ܐܝ ܪܒܐ ܦܪܝܫܬܐ ܝܠܗ ܡܢ ܕܐܗܐ ܕܠܐܟܐ ܫܡܝܥܐ ܠܘܟܘܢ. ܐܗܐ ܐܢܫ̈ܐ ܐܚܪ̈ܢܐ ܡܘܪܝܐ ܠܙܒܢܐ ܘܡܘ ܥܒܝܕܐ ܝܢܐ، ܫܩܝܠܐ ܝܢܐ ܬܪܝ ܙܡܪ̈ܝܬܐ ܚܒܝܬܐ ܝܢܐ ܒܥܘܕܠܐ. ܚܕ ܡܢܝܗܝ ܝܠܗ ܙܡܪܬܐ ܕܫܗܪܐ، ܚܕ ܡܢܝܗܝ ܝܠܗ ܙܡܪܬܐ ܕܠܠܝ. ܒܙܡܪܬܐ ܕܫܗܪܐ ܫܪܘܝܐ ܝܢܐ، ܐܪܠܓܘ ܙܡܪܬܐ ܕܠܠܝ ܚܕ ܩܛܥܐ ܡܬܘܝܐ ܝܢܐ، ܚܪܬܐ ܡܢܕܪܫ ܒܪܚܫܐ ܝܢܐ ܫܗܪܐ. ܗܕܟܐ ܫܘܠܐ ܥܒܝܕܐ ܝܢܐ. ܚܘܒ، ܐܚܪܢܐ ܐܢܐ ܕܝ ܒܝܢܐ ܟܘܟܪܐ ܕܓܢܝܗܝ ܡܦܠܚܝ ܠܗ. ܗܕܟܐ ܒܕܡܝܐ ܝܠܗ، ܗܐ. ܐܕܝܐ، ܐܝܟ ܕܐܡܪܢ ܗܘܐ، ܘܝܠܝܡ ܕܢܝܐܝܠ ܚܕ ܚܘܕܬܐ ܪܒܐ ܓܘܪܐ ܡܘܝܐ ܠܗ ܒܕܐܢܝ ܙܡܪ̈ܝܬܐ ܓܘ music ܕܩܐܡ ܕܐܬܘܪ̈ܝܐ. ܚܕ ܡܢܝܗܝ ܝܗܘܐ ܩܕ ܒܪܝܬܐ ܕܘܝܠܝܡ ܕܢܝܐܝܠ ܝܢܐ أصل music ܐܬܘܪܝܬܐ، ܩܕ ܡܢ ܩܕܡ ܕܐܘܢ ܪܒܐ ܚܕܟܐ ܒܬ ܡܫܟܚܬ ܗܘܐ. ܗܘ ܡܢܕܝ ܕܬܪܝ ܐܗܐ ܗܘܐ ܩܕ ܡܢ ܩܕܡ ܘܝܠܝܡ ܕܢܝܐܝܠ ܣܗܡܐ ܙܘܕܐ ܕܙܡܪ̈ܝܬܐ ܕܝܢ ܦܝܫܐ ܗܘܐ ܡܘܠܚܡܐ ܩܐ ܪܩܕܐ ܘܫܘܪܐ، ܩܐ ܫܝܚܢܐ ܓܢܝܡܢ ܘܫܪܟܐ. ܐܝܢܐ ܘܝܠܝܡ ܕܢܝܐܝܠ ܐܢܝ ܙܡܪ̈ܝܬܐ ܝܢܐ ܙܡܪ̈ܝܬܐ ܩܐ ܫܡܥܬܐ. ܗܘ ܡܢܕܝ ܕܬܠܬܐ ܩܕ ܪܒܐ ܫܢܘܙ ܝܠܗ، ܪܒܐ unique ܝܠܗ ܒܘܬ ܙܡܪ̈ܝܬܐ ܕܘܝܠܝܡ ܕܢܝܐܝܠ، ܐܗܐ ܝܠܗ ܩܕ ܐܝܬܢ ܚܕ ܐܣܘܪܐ ܪܒܐ ܚܝܐ ܒܝܠ ܢܓܡܐ ܘܒܝܠ ܚܒܪܐ ܕܩܕ ܥܠ ܕܐܗܐ ܢܓܡܐ ܦܝܫܐ ܝܢܐ ܡܘܦܠܚܐ. ܣܒܒ ܘܝܠܝܡ ܕܢܝܐܝܠ ܠܐ ܗܪ ܐܚܟܝ ܚܕ ܡܘܙܝܩܘܪܐ ܗܘܐ، ܐܝܢܐ ܚܕ ܡܫܘܚܐ ܕܝܗܘܐ. ܓܢܗ ܡܘܫܚܬܐ ܡܘܬܒܐ ܠܗ ܥܠ ܢܓܡܐ ܕܩܕ ܒܪܝܐ ܠܗ. ܒܘܬ ܗܕܟܐ ܚܕ ܫܘܦܪܐ ܪܒܐ ܚܝܐ ܐܝܬܢ ܓܘ ܕܐܢܝ ܙܡܪ̈ܝܬܐ ܕܘܝܠܝܡ ܕܢܝܐܝܠ. ܘܙܡܪܬܐ ܕܛܠܒܘܬܐ ܚܕܐ ܝܢܐ ܡܢ ܕܐܢܝ ܙܡܪ̈ܝܬܐ ܝܠܗ ܩܕ ܓܘ ܕܐܗܐ ܥܕܢܐ ܕܫܢܬܐ 1942 ܟܬܝܒܐ ܠܗ، ܘܐܝܟ ܒܝܕܥܝܐ ܝܘܢ ܩܕ ܓܘ Mesopotamia Night ܛܠܒܘܬܐ ܒܬ ܦܝܫܐ ܛܘܒܠܬܐ. ܗܝ. ܛܠܒܘܬܐ ܠܐ ܝܠܗ ܗܪ ܐܚܟܝ ܚܕ ܙܡܪܬܐ. ܝܠܗ ܚܕ musical، ܠܫܢܐ ܕܦܪܢܣܐ ܒܝܠܗ opérette، ܝܠܗ ܚܕ ܛܠܬܐ ܒmusic. ܗܝ، ܐܝܬ، ܐܢܐ ܪܒܐ ܒܥܝܢ ܚܙܢ ܕܐܟܝ ܐܗܐ ܛܠܬܐ ܓܘ Mesopotamia Night ܒܬ ܦܝܫܐ. ܐܢܐ ܩܐ ܕܝܘܟܘܢ ܩܘܠܐ ܝܗܒܝܢܐ ܩܕ ܚܕ ܡܢܕܝ ܪܒܐ ܫܦܝܪܐ ܒܬ ܗܘܐ. ܟܘܢ ܐܚܢܢ ܐܢܐ، ܝܪܚܐ ܕܐܪܒܥܐ ܝܠܗ ܦܘܠܚܢܐ ܩܐܠܗ. ܪܒܐ ܨܦܝܝ. ܐܝܬ ܐܢܐ ܒܚܫܒܢ ܓܘ ܣܗܡܐ ܬܪܝ ܚܘܪܙܐ، ܟܠܝܡܘܢ ܚܕܟܡܐ ܒܘܬ ܕܐܗܐ ܨܘܪܬܐ ܩܐ ܕܝܘܟܘܢ ܗܡܙܡܢ. ܐܕܝܐ ܒܬ ܐܙܠܚ ܥܠ slide. ܗܝ. ܘܝܠܝܡ ܕܢܝܐܝܠ، ܐܢܝ ܙܡܪ̈ܝܬܐ ܩܕ ܟܐ ܡܠܚܡ ܗܘܐ ܠܗܘܢ، ܟܐ ܡܙܡܪ ܗܘܐ ܠܗܘܢ. ܡܘܪܝܙ ܗܘܐ ܚܕ ܓܘܒܐ، ܚܕ choir ܕ20 ܓܢܬ̈ܐ. ܘܓܘ ܫܢܬܐ ܕ1944، ܩܕܡܝܬܐ concert ܝܗܒܐ ܠܗ، ܩܕ ܐܢܝ ܙܡܪ̈ܝܬܐ ܓܘ ܕܗܝ concert ܦܝܫ ܠܗܘܢ ܟܬܝܒ̈ܐ. ܘܐܗܐ ܓܘܒܐ ܫܡܢ̈ܐ ܕܚܕܟܡܐ ܐܢܫ̈ܐ ܠܐܟܐ ܝܠܗ، ܩܕ ܪܒܐ ܡܢܘܟܘܢ ܒܝܕܥܝܐ ܝܬܘܢ، ܒܥܝܢ ܩܪܝܢ ܠܗܘܢ ܩܬܘܟܘܢ، ܩܕ ܝܢܐ ܓܘ ܓܪܓܐ ܩܕܡܝܐ ܡܢ ܓܒܐ ܪܣܬܐ ܗܠ ܓܒܐ ܟܦܠܐ، ܝܠܗ ܗܠܢ ܝܥܩܘܒ، ܡܪܝ ܒܕܠܝܢ، ܠܝܙܐ ܐܝܣܒܝܟ، ܐܗܐ ܣܦܪ ܝܠܗ، ܐܗܐ ܝܠܗ ܡܪܝ ܝܥܩܘܒ، ܐܚܪܬܐ ܝܗܘܐ ܗܠܢ ܝܥܩܘܒ. ܚܪܬܐ ܐܝܬܠܢ ܫܡܝܪܡ ܐܝܣܒܝܟ ܩܕ ܒܪܙܘܓܐ ܕܩܕܡܝܬܐ ܕܪܒܝ ܢܒܘ ܐܝܣܒܝܟ ܝܗܘܐ. ܓܒܪܐܝܠ ܨܝܕ، ܥܠ ܐܪܥܐ ܠܐܟܐ ܒܚܙܝܐ ܝܬܘܢ. ܚܪܬܐ ܝܠܗ ܬܐܘܡܐ ܓܒܘܪܝ، ܐܡܝܠ ܡܠܟ، ܙܡܪܢ ܡܫܡܥ ܩܕ ܠܐܟܐ ܓܘ San Jose ܟܐ ܚܝܐ، ܘܦܢܘܐܝܠ ܒܕܠܝܢ. ܐܝܬ ܐܢܝ ܙܡܪ̈ܝܬܐ ܕܘܝܠܝܡ ܕܢܝܐܝܠ ܩܕ ܡܘܠܚܡܐ ܠܗ، ܒܬ ܗܘܝ ܗܘܘ ܬܠܝܩ̈ܐ. ܐܝܢܐ ܗܘܐ ܒܣܝܡܐ ܩܕ ܓܘܪܒ ܠܗ ܐܢܝ ܗܘܝ ܗܘܘ ܦܝܫܢ̈ܐ، ܒܘܬ ܗܕܟܐ ܓܘ ܫܢܬܐ ܕ1944، ܓܘ ܚܕ ܕܐܢܐ ܟܬܒܐ، ܐܕܝܐ ܡܢ ܚܘܫܘܢ ܡܢ slide، ܓܘ ܕܐܗܐ ܟܬܒܐ ܩܕ ܫܡܗ ܝܠܗ ܙܗܪܝܪܘܬ ܕܐܘܡܢܘܬܐ، ܟܠܗ ܐܢܝ، ܣܗܡܐ ܙܘܕܐ، ܠܐ ܟܠܗ ܡܢ ܕܐܢܝ ܙܡܪ̈ܝܬܗ ܒܘܨܡܢܐ ܝܠܗ. ܐܕܝܐ ܡܢܕܪܫ ܐܢ ܒܣܡܐ ܠܘܟܘܢ ܕܘܪܘܢ ܥܠ slide. ܒܬ ܚܙܝܬܘܢ ܩܕ ܒܬܪ ܚܨܐ ܕܐܢܝ ܙܡܪ̈ܐ ܐܝܬܢ ܚܕ ܨܘܪܬܐ ܕܐܝܠܢܐ. ܐܗܐ ܨܘܪܬܐ ܒܝܕ ܐܢܕܪܝ ܓܘܠܘܒܝܟ ܦܝܫܬܐ ܝܠܗ ܓܪܝܫܬܐ. ܒܣ ܐܢܕܪܝ ܓܘܠܘܒܝܟ ܠܐ ܗܪ ܐܚܟܝ ܚܕ ܡܢ ܙܡܪ̈ܐ ܗܘܐ ܓܘ ܕܐܗܐ choir، ܐܝܢܐ ܟܠܗ staging ܕܐܗܐ ܟܐ ܥܒܕ ܗܘܐ ܠܗ ܩܐ ܘܝܠܝܡ ܕܢܝܐܝܠ. ܐܕܝܐ ܒܪܚܫܚ ܩܐ ܙܡܪܬܐ ܕܬܪܝ ܒܚܫܒܢ؟ ܗܐ، ܐܢ ܒܣܡܐ ܠܘܟܘܢ ܓܫܩܢ̈ܐ ܡܘܚܒ̈ܐ ܗܘܝܡܘܢ ܥܡܢ، ܙܡܪܬܐ ܕܬܪܝ ܕܐ ܫܡܥܚ ܠܗ ܡܘܝܕܠܐ، ܗܝܓܗ ܒܕ ܕܥܪܚ ܥܡܘܟܘܢ ܕܥܪܚ. ܡܘܚܒ̈ܐ، ܡܢܕܪܫ ܩܒܘܠܘܢ ܒܫܝܢܐ ܩܬܘܟܘܢ. ܒܗܝܒܝ ܝܘܢ ܡܢ ܕܐܗܐ ܚܕ ܩܛܥܐ ܕmusic ܕܓܘ ܫܢܬܐ 2010 ܓܘ ܡܘܕܣܬܘ، Mesopotamia Night، ܦܝܫܐ ܗܘܐ ܡܚܝܐ، ܩܕ ܦܝܫܐ ܗܘܐ ܟܬܝܒܐ، ܡܘܠܚܡܐ ܒܝܕ ܡܢܚܐ ܪܒܝ ܘܝܠܝܡ ܕܢܝܐܝܠ. ܗܘܝܬܘܢ ܡܘܚܒ̈ܐ. ܕܟܬܘܪ ܐܪܝܢ، ܡܘܕܟܪܘܟܘܢ ܐܚܢܘܟܘܢ ܓܘ ܗܡܙܡܬܘܟܘܢ ܩܕ music ܕܛܠܒܘܬܐ. ܐܗܐ ܛܠܒܘܬܐ ܐܢܐ ܗܠ ܕܐܕܝܘܡ ܟܕ ܒܝܕܥܝܢ ܚܕ ܡܚܛܠܬܐ ܝܠܗ. ܩܕ ܐܚܢܢ ܐܫܝܬܐ، ܣܝܥܬܐ، ܡܢ ܓܒܐ ܕܣܝܥܬܐ ܕܕܘܬܪܢܐ، Mesopotamia، ܛܒܘܠܘܟ، ܛܠܝܠܐ. ܘܓܘ ܕܐܗܐ ܡܘܠܚܡܐ ܝܢܐ ܚܕܟܡܐ ܙܡܪ̈ܝܬܐ. ܝܕܥ ܗܪ ܐܢܝ ܙܡܪ̈ܝܬܐ ܕܩܕ ܡܢܚܐ ܪܒܝ ܘܝܠܝܡ ܕܢܝܐܝܠ ܟܬܝܒܐ ܝܠܗ، ܐܢܝ ܒܬ ܙܡܪܝ ܠܗܘܢ. ܐܝܬ ܐܚܪܢܐ ܟܘܢ ܛܠܒܘܬܐ ܝܠܗ ܚܕ ܩܛܥܐ ܕܗܠ ܕܐܕܝܘܡ ܟܕ ܐܢܐ ܒܝܕܥܝܢ ܚܕ ܕܘܠܐ ܙܘܪܢܐ ܕܐܡܘܪܐ ܝܢܐ ܓܘܗ. ܐܝܬ ܐܝܐ ܡܘܓܘܪ ܡܘܪܐ ܝܢܐ، ܐܢܐ ܠܐ ܒܝܕܥܝܐ. ܐܝܢܐ ܚܘܒ ܚܕܟܐ ܗܕܟܐ ܡܘܓܘܪ ܟܬܢܝ ܫܦܪܘܢܐ ܝܢܐ، ܝܐ ܒܝܥܝܢܐ ܚܕܟܐ ܒܘܫ ܩܐ ܓܫܩܢ̈ܐ ܡܚܒܢܬܐ ܗܘܝܐ، ܝܥܢܝ ܡܚܒܝ ܠܗ. ܐܝܬ ܡܘܡܟܢ ܚܕ ܡܘܕܥܢܘܬܐ ܢܣܒܬ ܕܐܝܐ ܝܗܒܝܬܘܢ؟ ܗܝ ܒܚܕܘܬܐ. ܘܝܠܝܡ ܕܢܝܐܝܠ ܬܚܘܬ ܫܡܐ ܕܛܠܒܘܬܐ ܒܟܬܒܐ ܝܠܗ ܓܪܝܫܐ ܡܢ ܥܕܬܐ ܕܐܬܘܪ̈ܝܐ. ܒܣ ܚܕ ܛܠܬܐ ܕmusic ܝܠܗ ܩܕ ܗܪ ܒܗܝ ܥܕܢܐ ܒܘܬ ܪܙܐ ܪܝܙܐ ܕܐܬܘܪ̈ܝܐ ܩܐ ܕܝܢ ܡܠܘܦܐ ܝܠܗ، ܡܕܘܥܐ ܝܠܗ. ܐܝܬ ܐܢܐ ܒܘܬ ܕܐܗܐ ܢܣܒܬ ܒܥܝܢ ܗܘܐ ܚܕܟܡܐ ܡܕܥܢܘܬܐ ܩܐ ܓܫܩܢ̈ܐ ܡܘܚܒ̈ܐ ܝܗܒܢ ܗܘܐ. ܐܗܐ ܛܠܬܐ ܡܚܙܘܝܐ ܝܠܗ ܫܘܚܠܦܐ ܕܩܕ ܒܐܬܝܐ ܝܗܘܐ ܓܘ ܚܝܘܬܐ، ܓܘ ܪܙܐ ܪܝܙܐ ܕܐܬܘܪ̈ܝܐ ܒܦܪܩܬܐ ܕܕܪܐ ܕ19. ܣܒܒ ܐܝܟ ܒܝܕܥܝܐ ܝܬܘܢ ܓܘ ܕܪܐ ܕ19 ܫܠܝܚ̈ܐ ܐܡܪܝܟܝ̈ܐ ܝܘܪܘܦܢܝ̈ܐ ܐܬܐ ܠܗܘܢ ܓܢܝܗܝ ܫܘܬܐܣܐ ܠܗܘܢ ܓܘ ܕܫܬܐ ܕܐܘܪܡܝ، ܘܒܪܐ ܠܗܘܢ ܡܕܪ̈ܫܝܬܐ ܩܕ ܓܘܝܗܝ ܠܫܢܐ ܕEnglish ܟܐ ܡܠܦܝ ܗܘܘ. ܒܘܬ ܗܕܟܐ ܚܫܒܢ ܩܐ ܚܕ ܡܬܐ ܕܝܢ ܫܘܪܐ ܠܗܘܢ ܟܬܒܐ ܠܫܢܐ ܕEnglish ܒܩܪܝܐ، ܘܫܘܪܐ ܠܗܘܢ ܒܝܕܥܝܐ ܒܘܬ ܚܝܘܬܐ ܕܝܘܪܘܦܢܝ̈ܐ ܘܐܡܪܝܟܝ̈ܐ، ܘܐܗܐ ܥܠܝܗܝ ܟܪܡܘܬܐ ܝܠܗ. ܗܕܟܐ ܩܕ ܐܢܐ ܒܥܝܢ ܐܕܝܐ ܚܕܐ ܨܘܪܬܐ ܩܐ ܕܝܘܟܘܢ ܡܚܙܝܢ، ܩܕ ܚܙܝܬܘܢ ܟܡܐ ܟܪ ܪܒܐ ܓܘܪܬܐ ܗܘܐ ܓܘ ܕܐܗܐ ܦܪܩܬܐ ܕܕܪܐ ܕ19. ܐܙܠܚ ܥܠ ܕܐܘܐ slide ܐܚܪܝܐ ܐܢ ܒܣܡܐ ܠܘܟܘܢ. ܠܐܟܐ ܒܚܙܝܐ ܝܬܘܢ ܩܕ ܠܒܫܬܐ ܕܐܬܘܪ̈ܝܐ ܓܘ ܕܪܐ ܕܐܒܗ̈ܬܢ ܡܚܙܘܝܐ ܝܢܐ، ܐܝܢܐ ܠܐܟܐ ܐܗܐ ܝܠܗ ܚܕ ܦܬܐ ܡܢ ܡܓܠܬܐ ܕܟܘܟܒܐ، ܩܕ ܓܘ ܐܘܪܡܝ ܟܐ ܦܝܫܐ ܗܘܐ ܒܨܡܢܬܐ. ܐܗܐ ܦܬܐ ܝܠܗ ܡܢ ܫܢܬܐ ܕ1906، ܘܒܚܙܝܐ ܝܬܘܢ ܕܐܟܝ ܓܘ ܕܐܗܐ ܦܬܐ ܡܚܙܘܝܐ ܝܢܐ ܢܩܒ̈ܐ ܠܐ ܟܟܬܐ، ܐܚܪܢܐ ܫܚܠܦܝ ܠܗ، ܟܘܣܝܬ̈ܐ ܕܝܘܪܘܦܢܝ̈ܐ ܠܒܫܝ ܘܡܘܓܪܐ ܠܒܫܬܐ ܕܝܘܪܘܦܢܝ̈ܐ ܩܐ ܓܢܝܗܝ ܚܝܛܝ. ܐܝܬ ܐܗܐ ܫܘܚܠܦܐ ܠܐ ܗܪ ܐܚܟܝ ܓܘ ܠܒܫܬܐ ܐܝܢܐ ܓܘ ܪܙܐ ܪܝܙܐ ܐܚܪܢܐ ܙܐ ܒܐܬܝܐ ܝܗܘܐ، ܘܚܕ ܡܢܕܝ ܝܗܘܐ ܓܘ ܪܙܐ ܪܝܙܐ ܕܛܠܒܘܬܐ ܩܕ ܠܐܟܐ ܒܚܙܝܐ ܝܘܚ. ܐܝܟ ܒܝܕܥܝܐ ܝܬܘܢ، ܐܒܗ̈ܬܢ، ܒܝܠ ܐܒܗ̈ܬܢ، ܓܘܪܐ ܙܘܘܓܐ ܝܗܘܐ ܚܕ ܡܢܕܝ ܪܒܐ ܐܢܢܩܝܐ، ܩܕ ܟܐ ܐܣܪ ܗܘܐ ܠܗܘܢ ܬܪܝ ܟܠܦܬ̈ܐ ܠܐܘܕܠܐ. ܘܗܕܟܐ ܩܕ ܓܘܢܩܐ ܘܚܡܬܐ ܩܕ ܒܓܘܪܐ ܗܘܐ، ܚܕ ܐܘܚܟܐ ܐܢܢܩܝܐ ܠܐ ܝܗܘܐ ܕܘܟܬܐ، ܗܠ ܕܘܟܬܐ ܕܬܪܝ ܟܠܦܬ̈ܐ ܩܕ ܒܐܣܪܐ ܗܘܐ، ܓܘܪܐ ܒܐܣܪܐ ܗܘܐ ܠܐܘܕܠܐ. ܒܘܬ ܗܕܟܐ ܩܐ ܛܠܒܘܬܐ، ܛܠܒܘܬܐ ܐܒܗ̈ܐ ܕܝܠܕ̈ܐ ܟܐ ܥܒܕܝ ܗܘܘ ܠܗ، ܠܐ ܝܠܕ̈ܐ ܓܢܗ. ܐܒܗ̈ܐ ܕܝܠܕ̈ܐ ܡܢ ܐܚܘܢܘ̈ܬܐ، ܚܬܘ̈ܬܐ، ܚܠܬܘ̈ܬܐ، ܡܡܘܢܐ ܟܐ ܐܙܠܝ ܗܘܘ، ܘܚܕܟܡܐ ܓܗ̈ܐ ܕܐܢܫ̈ܐ ܕܝܗ، ܐܝܟ ܩܫܐ، ܐܝܟ ܐܢܫ̈ܐ ܡܪ̈ܐ ܕܝܘܩܪܐ ܡܢ ܓܢܝܗܝ ܐܪܚܐ ܟܐ ܠܒܠܝ ܗܘܘ، ܩܕ ܡܙܒܛܝ ܗܘܘ ܩܕ ܐܗܐ ܟܠܦܬ ܐܝܬ ܠܗ ܚܕ ܝܘܩܪܐ. ܘܟܠܗ ܚܪܓܐ ܕܚܠܘܠܐ ܙܐ ܐܒܗ̈ܐ ܕܝܠܕ̈ܐ ܟܐ ܓܪܫܝ ܗܘܘ ܠܗ، ܘܐܗܐ ܚܕ ܫܘܠܐ ܗܘܐ ܩܕ ܡܚܙܘܝܐ ܗܘܐ ܩܕ ܡܓܕ ܐܒܗ̈ܐ ܕܝܠܕ̈ܐ ܝܢܐ ܡܫܬܐܠܢ̈ܐ ܕܚܠܘܠܐ. ܐܪܚܐ ܕܩܕ ܟܐ ܟܕܝ ܗܘܘ، ܝܗܘܐ ܐܪܚܐ ܩܕ ܒܘܫ ܙܘܕܐ ܝܗܘܐ ܚܙܡܢ̈ܐ ܘܕܘܣܬ̈ܐ ܕܐܒܗ̈ܐ، ܗܠ ܚܒܪܐ ܚܒܪ̈ܝܬܐ ܕܟܠܐ ܘܚܬܢܐ. ܘܓܘ ܪܙܐ ܪܝܙܐ ܕܝܢ ܚܘܒܐ ܕܒܝܠ ܓܘܢܩܐ ܘܒܪܬܐ ܚܕ ܐܘܚܟܐ ܐܢܢܩܝܐ ܠܐ ܝܗܘܐ ܩܐ ܣܝܪܬܐ ܕܐܢܝ، ܩܐ ܓܘܪܐ. ܗܘ ܡܢܕܝ ܕܐܢܢܩܝܐ ܝܗܘܐ، ܝܗܘܐ ܟܠܝܬܐ ܕܟܠܦܬ̈ܐ ܒܐܘܪܚܐ ܕܐܩܢܘܡܝܐ، ܝܥܢܝ ܟܠܦܬ ܓܪܓ ܗܘܝܐ ܗܘܐ، ܟܠܦܬܐ ܕܚܬܢܐ ܓܪܓ ܗܘܝܐ ܗܘܐ ܐܩܢܘܡܝܐܝܬ، ܗܘܝ ܗܘܐ ܠܗ ܚܕ ܒܪܐ ܡܩܘܝܢܐ، ܘܟܠܘ ܓܪܓ ܗܘܝܐ ܗܘܐ ܚܕ ܒܪܬܐ ܩܕ ܫܡܗ ܗܘܝ ܗܘܐ ܨܦܝܝ، ܩܕ ܗܘܝܐ ܗܘܐ ܪܒܐ ܡܨܝܬܢܬܐ، ܫܠܡܢܬܐ ܥܠ ܚܘܬܗ، ܚܡܝܢܗ، ܚܙܡܢ̈ܐ ܕܝܠܕ̈ܐ، ܗܘܝܐ ܗܘܐ ܫܠܡܢܬܐ ܥܠ ܓܘܪܗ، ܘܓܪܘܣܐ ܗܘܐ ܚܕ ܝܠܕܐ ܙܥܘܪܐ ܪܒܐ ܗܘܢܢܐ. ܐܕܝܐ ܓܘ ܕܐܗܐ ܐܚܘܠ، ܓܘ ܙܡܪܬܐ ܕܛܠܒܘܬܐ ܒܚܙܝܐ ܝܘܚ ܚܕ ܫܘܠܐ ܪܒܐ ܚܕܬܐ ܩܘܘܡܐ ܝܠܗ. ܡܘ ܝܠܗ ܩܘܘܡܐ؟ ܒܚܙܝܐ ܝܘܚ ܚܕ ܕܐܢܐ ܓܘܢܩܐ ܒܢܘܫܗ، ܠܐ ܒܒܗ ܘܐܒܗܬܗ، ܚܝܫܐ ܝܠܗ ܛܠܒܘܬܐ. ܙܘܕܐ ܡܢ ܕܐܗܐ ܚܕ ܓܘܢܩܐ ܝܠܗ ܩܕ ܓܝܒܗ ܣܦܝܩܬܐ ܝܠܗ، ܐܝܢܐ ܠܒܗ ܡܠܝܐ ܝܠܗ ܡܢ ܚܘܒܐ. ܐܕܝܐ ܥܒܪܐ ܝܠܗ ܓܘ ܒܝܬܐ، ܐܡܪܐ: ܫܠܡܐ ܝܠܗ ܠܡܝܩܪܘܬܘܟܘܢ ܐܒܗ̈ܐ ܛܘܒܢ̈ܐ. ܟܐ ܒܥܝܢ ܥܒܪܢ ܓܘ ܕܓܢܬܘܟܘܢ، ܓܒܢ ܡܢ ܛܥܘܢܝܬ̈ܗ ܛܠܘܢܢ̈ܐ. ܐܕܝܐ ܠܐܟܐ ܐܒܗ̈ܐ ܐܝܬܠܗܘܢ ܗܩܐ ܕܐܘܚܟܐ، ܢܬܐ ܠܐ ܕܘܟܐ. ܢܬܐ ܠܐ ܕܘܟܐ ܝܠܕܐ ܝܠܗ. ܚܕܟܐ ܦܝܫܐ ܟܡ ܨܝܕܐ ܗܪ ܟܡܪܝ ܠܗ ܬܢܝ، ܐܬܢ ܕܐܟܝ ܩܘܫܕܪ ܘܕ ܐܬܬ ܚܕ ܫܘܠܐ ܥܒܕܬ. ܠܐ ܝܠܗ ܒܕܒܩܐ ܡܢ ܪܙܝ ܪܝܙܐ ܕܝܢ. ܐܝܢܐ ܡܢ ܣܒܒ ܐܬܘܪ̈ܝܐ ܚܕܟܐ ܐܢܫ̈ܐ ܝܢܐ ܩܕ ܟܡ ܡܝܩܪܝ ܠܗܘܢ ܐܪ̈ܚܝܗܝ، ܡܪܐ ܕܒܝܬܐ ܩܕ ܠܐܟܐ ܝܠܗ ܝܡܐ، ܠܐ ܒܒܐ، ܝܡܐ، ܓܘܘܒܐ ܝܠܗ. ܐܡܪܐ ܒܫܝܢܐ ܙܪܥܐ ܕܩܛܝܢܐ، ܓܢܬܐ ܠܝܬ ܠܗ ܛܥܘܢܬܐ. ܐܝܠܢ̈ܐ ܣܝܘܕ̈ܐ ܠܐ ܝܢܐ ܛܥܝܢܐ، ܘܐܢ ܛܥܝܢܐ ܗܨܠ ܠܐ ܝܠܗ ܡܛܝܬܐ. ܒܣ ܝܡܐ ܕܒܝܬܐ، ܐܓܘܢ ܩܡ ܝܩܘܪܘ ܠܗ، ܒܩܪܝܘ ܠܗ ܙܪܥܐ ܕܩܛܝܢܐ، ܘܚܕ ܕܢܐ ܓܘܘܒ ܝܗܒܐ ܠܗ ܩܕ ܓܘ ܕܐܗܐ ܥܕܢܐ، ܟܐ ܝܗܒܝ ܗܘܐ ܠܗ ܓܘ ܥܕܢܐ ܛܠܒܘܬܐ، ܐܒܗ̈ܐ ܕܒܢܐ، ܒܪܬܐ ܟܐ ܬܢܝ ܗܘܐ، ܒܪܬܐ ܗܠܐ ܙܥܘܪܬܐ ܝܠܗ، ܥܕܢܐ ܕܓܒܪܘ ܠܐ ܝܠܗ. ܐܝܢܐ ܐܓܘܢ ܩܡ ܦܬܐ ܠܐ ܝܠܗ ܒܪܚܫܐ، ܐܡܪܐ ܝܠܗ، ܣܓܒܪ ܚܕܐ ܓܗܐ ܙܐ، ܒܪܬܐ ܕܐܝܬ ܠܗ ܦܘܢܐ، ܟܐ ܗܘܝܐ ܕܗܘܐ ܡܘܡܛܝܐ ܫܡܫܐ. ܚܒܘܫ ܕܐܕܝܘܡ ܐܢܐ ܚܙܝܐ ܠܝ ܦܘܪܣܢܐ، ܒܥܝܢܝ ܒܢܝ ܠܝ ܡܢ ܐܪܒܥܐ ܗܠ ܚܡܫܐ. ܠܐܟܐ ܕܒܪܬܐ، ܒܒܐ ܕܒܪܬܐ ܘܚܙܡܢ̈ܐ ܐܚܪ̈ܢܐ ܥܒܪܐ ܝܢܐ ܓܘ ܡܣܠܐ، ܟܬܒܐ ܝܢܐ ܚܕ ܒܘܩܪܐ ܐܝܬܠܗܘܢ ܡܢ ܕܐܗܐ ܓܘܢܩܐ. ܒܒܐ ܕܒܪܬܐ ܐܡܪܐ، ܟܐ ܗܘܝܐ ܕܪܘܣܐ ܗܡܙܡ ܠܘܟ، ܝܐ ܓܘܢܩܐ ܨܠܝܠܐ. ܚܠܬܐ ܕܒܪܬܐ ܐܡܪܐ، ܕܡܕܥܝ ܠܗܘܢ ܩܬܢ ܒܒܘܟ ܝܡܘܟ، ܡܘܕܝ ܙܘܙ̈ܐ ܡܗܘܐ ܝܘܬ ܓܘ ܡܡܠܠܐ. ܐܗܐ ܝܠܗ ܐܨܠ ܡܛܠܒ ܠܐܟܐ. ܓܘܢܩܐ ܓܘܘܒܐ ܝܠܗ ܐܡܪܐ ܝܠܗ، ܩܪܝܒܝܐ ܝܘܢ ܠܐܗܐ ܓܒܐ، ܚܕ ܐܝܙܓܕܐ ܝܘܢ ܫܘܕܪܐ ܕܠܒܐ. ܝܥܢܝ ܚܘܒܝ ܝܠܗ ܡܘܝܐ ܠܝ ܠܐܟܐ، ܡܢܕܝ ܐܚܪܢܐ ܠܝܬ ܠܝ. ܝܡܐ ܒܪܬܐ ܐܡܪܐ، ܫܒܘܩ ܗܠܐ ܚܕܟܐ ܦܐܫ ܠܒܘܟ، ܡܚܙܝ ܠܗ ܩܬܢ ܐܫܬܐ ܕܓܝܒܘܟ. ܣܒܒ ܒܕܐܗܐ ܐܘܪܚܐ ܗܘܐ ܩܕ ܐܝ ܒܪܬܐ ܟܐ، ܝܥܢܝ ܚܕ ܒܪܬܐ ܒܚܘܒܐ ܠܐ ܡܨܬ ܡܐܟܠܬ ܡܫܬܝܬ ܠܗ، ܓܪܓ ܗܘܝ ܠܘܟ ܐܩܢܘܡܝܐܝܬ ܚܕ ܒܢܒܪܐ. ܐܝܢܐ ܓܘܢܩܐ ܐܡܪܐ، ܩܡܘܕܝ ܡܓܪ ܠܐ ܝܬܘܢ ܒܚܫܒܐ ܡܠܝܢܬܐ ܕܝܗܒܢ ܠܒܝ ܘܪܘܚܝ ܩܐ ܕܗܝ ܚܡܬܐ؟ ܒܢܙܐ ܡܟܝܟܐ ܒܬ ܓܫܩܢܗ، ܟܠ ܐܝܡܢ ܕܒܟܝܐ ܒܬ ܢܫܩܢܗ. ܗܠܒܬ ܐܢܐ ܚܕܟܡܐ ܣܗܡܐ ܐܚܟܝ ܒܩܪܝܐ. ܐܚܘܢܐ ܐܡܪܐ، ܩܡ ܕܫܩܠܬ ܒܟܘܢܝܬܐ ܢܙܢ̈ܐ، ܐܘܪܚܐ ܕܟܠܘ ܦܪܥܝ ܠܗ ܒܬܘܡܢ̈ܐ. ܐܗܐ ܣܒܒ ܚܠܬܗ ܐܢ ܡܢܕܝܢ̈ܐ ܕܠܙܡ ܝܗܘܐ ܓܘ ܚܠܘܠܐ ܩܕ ܚܬܢܐ ܗܕܪ ܗܘܐ ܠܗܘܢ، ܝܢ ܐܒܗ̈ܐ ܕܚܬܢܐ ܗܕܪ ܗܘܐ ܠܗܘܢ، ܚܕ ܚܕ ܡܕܟܘܪܐ ܠܗ ܩܬܗ. ܒܝܕܥܝܬܘܢ ܓܘ ܕܗܝ ܥܕܢܐ ܐܒܗ̈ܐ ܕܚܬܢܐ ܓܪܓ ܢܩܕܐ ܝܗܒܝ ܗܘܘ، ܠܫܢܐ ܕܐܢܓܠܣ ܝܠܗ bridal. ܫܒܘܩ ܡܢ ܕܐܗܐ ܓܪܓ ܙܢܐ ܙܒܢܝ ܗܘܘ ܩܐ ܒܪܬܐ. ܘܩܐ ܟܠ ܚܙܡܢ̈ܐ ܕܒܪܬܐ، ܐܒܗ̈ܐ ܕܚܬܢܐ ܓܪܓ ܠܒܝܫܬܐ ܕܚܠܘܠܐ ܙܒܢܝ ܗܘܘ. ܐܝܬܐ ܐܢܝ ܦܝܫܢܐ ܛܠܝܒܐ ܡܢܗ. ܚܠܬܗ ܐܡܪܐ، ܣܥܬ ܕܗܒܐ ܕܐܡܪܝܟܐ، ܡܚܡܪ ܨܘܠܐ ܘܫܪܟܐ. ܝܡܐ ܐܡܪܐ، ܩܐ ܚܠܬܘܟ ܚܕܐ ܠܟܝܬܐ ܘ10 ܕܪ̈ܝܐ ܓܝܕܐ. ܐܚܘܢܐ ܐܡܪܐ ܝܠܗ، ܣܘܕܪܬܐ ܕܟܬܢ ܘܬܘܡܒܢܐ ܕܓܪܝܒܐ، ܟܐ ܡܛܝ ܩܐ ܡܡܘܢܗ ܣܝܒܐ. ܒܒܐ ܐܡܪܐ ܝܠܗ، ܚܘܫܒܘܢܐ ܕܒܒܘܟ ܐܝܢܐ ܦܪܩ ܠܗ ܗܪ ܚܕ ܓܗܐ، ܦܪܩ ܠܗ ܗܪ ܚܕ ܓܗܐ. ܒܪܬܐ ܓܘܪܘܣܐ ܝܠܗ ܡܐܟ ܟܘܟܓܐ. ܠܐܟܐ ܓܘܢܩܐ ܢܓܣܬܢ ܨܠܘܠܐ ܝܠܗ. ܒܚܙܝܐ ܝܠܗ ܩܕ ܩܐ ܓܒܪܐ ܚܘܒܐ ܠܐ ܝܠܗ ܒܣܐ. ܓܪܓ ܗܕܪܝܬܐ ܥܒܕ، ܓܪܓ ܚܪܓ ܓܪܫ، ܓܪܓ ܐܝܟ ܚܕ ܓܘܢܩܐ ܩܕ ܡܘܛܝܐ ܝܠܗ، ܠܐ ܐܝܟ ܚܕ ܓܘܢܩܐ ܙܥܘܪܐ ܪܦܬܪܘܬܐ ܥܒܕ. ܒܘܬ ܗܕܟܐ ܩܬܗ ܡܕܘܥܐ ܝܠܗ ܩܕ ܐܝܬ ܠܗ ܚܕ ܕܢܐ ܡܡܘܢܐ ܡܪܐ ܕܙܘܙ̈ܐ، ܘܙܘܙ̈ܐ ܐܘܢ ܒܬ ܡܛܝ ܩܬܗ، ܐܝܬܐ ܒܘܬ ܗܕܟܐ ܟܡܣ ܡܓܕ ܚܪܓ ܕܓܒܪܐ ܓܪܫ. ܒܣܦܪܐ ܠܗ ܡܘ ܡܡܘܢܐ ܡܬ ܩܕ ܡܛܝ ܩܬܗ. ܐܚܪܢܐ ܐܡܪܐ ܐܝܬ ܠܝ ܡܡܘܢܐ ܣܒܐ ܡܪܐ ܕܬܠܬܐ ܡܢܝܢܐ ܕܗܒܐ. ܐܕܝܘܡ ܩܘܕܡܐ ܐܘ ܒܬ ܐܣܩ ܠܗܘܐ، ܐܢܝ ܕܗܒܐ ܕܝܝ، ܐܢܝ ܕܗܒܐ ܕܝܝ ܒܬ ܗܘܝ. ܐܕܝܐ ܐܚܪܢܐ ܟܠܗ ܚܕܝܐ ܝܢܐ، ܟܠܗ ܓܘܘܒܐ ܝܢܐ. ܐܝܬ ܐܟܐ ܗܘ ܡܡܘܢܐ ܒܝܕܥܝܐ ܝܢܐ ܡܐ ܝܠܗ، ܝܢ ܠܐ ܝܢܐ ܒܝܕܥܝܐ؟ ܐܚܪܢܐ ܗܡܘܢܐ ܝܢܐ ܠܓܘܢܩܐ، ܐܚܪܢܐ ܓܘܢܩܐ ܐܬܘܪܝܐ ܕܘܟܠܗ ܠܐ ܕܓܠ. ܒܒܐ ܐܡܪܐ ܝܠܗ ܝܠܐ ܗܘܢܢܐ، ܝܡܐ ܐܡܪܐ ܨܠܝ ܠܗ ܓܘܢܩܐ، ܐܚܘܢܐ ܐܡܪܐ ܘܪܒܐ ܚܘܒܢܐ، ܚܠܬܐ ܐܡܪܐ ܡܬܒ ܢܝܫܢܩܐ، ܒܪܬܐ ܝܗܒܐ ܠܗܘܢ ܚܫܠܗ. ܐܣܦܪ ܟܠ ܡܘܕܝ ܝܠܗ ܒܙܡܪܐ ܝܢܐ، ܐܡܪܐ ܝܢܐ، ܡܢ ܐܕܝܘܡ ܠܒܬܪ ܚܫܒܢ ܓܢܘܟ ܒܪܘܢܐ ܕܒܝܬܐ. ܚܫܬܘܟ ܐܬܝܬܘܟ ܠܟܣܠܢܝ، ܚܘܫ ܕܗܘܝܐ ܝܘܡܝܬܐ. ܒܪܬܐ ܚܕܐ ܟܟܠܬܐ ܝܠܗ، ܠܒܘܫ ܒܐܩܠܘܟ ܠܐ ܒܠܗ. ܐܢ ܗܘܐ ܠܗ ܥܨܝ ܠܚܒܪܘܟ، ܒܟܘܦܠܝܬܐ ܚܫܘܠ ܠܗ. ܐܕܝܢܝ ܬܪܝ ܓܪ̈ܓܐ ܐܚܪ̈ܝܐ ܘܝܠܝܡ ܕܢܝܐܝܠ ܓܢܗ ܠܐ ܝܠܗ ܟܬܝܒܐ. ܐܗܐ ܝܠܗ ܚܕ ܬܘܢܝܐ ܕܐܒܗ̈ܬܢ، ܩܕ ܗܘ ܡܘܪܐ ܠܗ ܓܘ ܕܐܗܐ ܙܡܪܬܐ. ܘܡܕܘܥܐ ܝܠܗ ܪܙܐ ܪܝܙܐ ܕܐܬܘܪ̈ܝܐ، ܩܕ ܚܕ ܥܕܢܐ ܟܠܬܐ، ܚܕ ܚܡܬܐ ܓܝܠ ܟܠܬܐ، ܩܕ ܟܠܬܐ ܗܘܝܐ ܠܗ، ܕܪܓܘ ܓܘ ܟܠܦܬ ܐܠܬܚܝ ܒܗ. ܐܝܢܐ ܗܝ ܥܕܢܐ ܕܐܗܐ ܟܠܬܐ ܗܘܝܐ ܗܘܐ ܝܡܐ، ܒܓܘܪܐ ܗܘܐ ܓܘܢܩ̈ܐ ܚܡܬ̈ܐ، ܗܝ ܥܕܢܐ ܕܪܓܘ ܐܚܟܝ ܠܥܠ ܒܣܩܐ ܗܘܐ، ܩܕ ܟܐ ܦܝܫܐ ܗܘܐ ܚܘܫܒܢܬܐ ܐܝܟ ܡܪܬܐ ܕܒܝܬܐ. ܐܝܟ ܒܚܙܝܐ ܝܬܘܢ ܓܘ ܕܐܗܐ ܛܠܬܐ ܙܐ، ܝܡܐ ܝܠܗ ܩܕ ܩܕܡܬܐ ܕܟܠܗ ܗܡܙܘܡܐ ܝܠܗ ܘܐܪܚܐ ܒܫܝܢܐ ܩܒܘܠܗ ܝܠܗ. ܐܝܬ ܐܝܟ ܕܐܡܝܪܝ ܩܕ ܐܢܐ ܡܓܕ ܪܒܐ ܒܥܝܢ ܚܙܢ ܐܗܐ ܛܠܬܐ ܕܐܟܝ ܒܛܠܝ ܠܗ، ܐܝܬ ܠܝ ܗܝܒܝ ܕܘܙ ܘܫܦܝܪܬܐ ܦܠܛܝ ܠܗ. ܐܢܐ ܗܝܡܢܘܬܐ ܐܝܬ ܠܝ ܩܕ ܪܒܐ ܫܦܝܪܬܐ ܒܛܠܝ ܠܗ، ܟܘܢ ܐܝܬܠܢ ܚܕܪܝܐ ܓܘܢܩ̈ܐ ܚܡܬ̈ܐ ܩܕ ܪܒܐ ܡܪܝ ܟܘܟܪܐ ܝܢܐ، ܘܪܒܐ ܦܠܚܢܐ ܝܢܐ ܥܠܗ، ܘܒܬ ܗܘܝ ܚܕ ܚܘܪܙܐ ܪܒܐ ܪܒܐ ܫܦܝܪܐ. ܐܝܟ ܕܐܡܝܪܝ، ܡܠܚܘܡܢܐ ܚܕܟܡܐ ܙܡܪ̈ܝܬܐ ܐܚܪ̈ܢܐ ܕܐܝܬܢ ܩܕ ܕܗܘܝ ܓܘܗ، ܠܐ ܡܕܥܝܐ، ܡܢ ܓܘ ܚܠܘܠܢ̈ܐ ܩܕ ܗܘܝܐ ܝܠܗ ܫܝܚܢܐ ܡܢܕܝ ܒܬ ܗܘܐ ܟܢܐ، ممكن ܪܩܕܐ ܕܗܘܝ ܓܘܗ. ܐܝ ܝܠܗ ܩܕ ܚܕ ܚܘܪܙܐ ܪܒܐ ܫܦܝܪܐ ܝܠܗ. ܐܢܐ ܗܝܡܢܘܬܐ ܐܝܬ ܠܝ ܟܠ ܚܕ ܡܢ ܐܘܡܬܢ ܡܘܚܒܐ ܐܬܐ ܘܫܪܟ ܥܡܢ ܓܘ ܕܗܘ ܪܡܫܐ، ܒܬ ܚܙܐ ܩܕ ܡܘܕܝ ܫܘܠܐ ܫܦܝܪܐ ܒܥܒܕܐ ܝܢܐ. ܗܪ ܒܗܝ ܥܕܢܐ ܕܐܝܟ ܒܝܕܥܝܐ ܝܬܘܢ ܝܐ ܦܝܫܬܐ ܝܠܗ ܬܘܢܝܬܐ ܩܕ ܐܝܬܠܢ ܚܕ choir ܩܕ ܒܬ ܙܡܪܢܝ ܒܨܘܪܬܐ ܬܡܢܝܐ ܙܡܪ̈ܝܬܐ، ܩܕ ܐܢܝ ܙܡܪ̈ܝܬܐ ܚܕܪܝܐ ܫܦܝܪ̈ܐ ܝܢܐ، ܩܕ ܟܠ ܚܕ ܡܢܝܗܝ ܡܢ ܚܕ ܟܬܒܐ ܕܝܗ ܝܢܐ، ܩܕ ܩܬܘܟܘܢ ܒܬ ܡܩܪܒܚ ܠܗܘܢ. ܐܝܬܐ ܚܕ ܡܢܕܝ ܐܚܪܢܐ ܩܕ ܦܣܣ ܕܝܘܟܘܢ، ܐܢܐ ܚܕܟܐ business ܕܥܒܕܝܢܐ. ܐܢܐ ܙܐ ܐܝܬ ܠܝ ܚܕ ܡܚܒܪܬܐ. ܠܐ ܝܢܝ. ܩܡܬܐ ܕܟܠ ܗܘ ܡܢܕܝ ܕܩܕ ܝܠܗ، ܐܝܟ ܒܝܕܥܝܐ ܝܬܘܢ ܐܚܢܢ ܒܬ ܗܘܝ ܠܢ ܚܕ ad book، ܩܕ ܓܘ ܕܐܗܐ business ܕܝܘܟܘܢ ܒܬ ܡܕܥܚ ܠܗ، ܘܗܪ ܒܗܝ ܥܕܢܐ ܓܘ ܕܐܗܐ ad book ܒܬ ܦܝܫܐ ܟܬܝܒܬܐ ܩܕ ܚܘܪܙܐ ܡܘܕܝ ܝܠܗ، ܛܠܢ̈ܐ ܡܢܝ ܝܢܐ، ܘܡܘܕܝ ܟܘܟܪܐ ܐܝܬܠܗܘܢ. ܘܗܪ ܒܗܝ ܥܕܢܐ ܐܝܟ ܕܐܡܝܪܝ، business ܕܝܘܟܘܢ ܒܬ ܦܝܫܐ ܡܘܕܥܬܐ، ܘܐܗܐ ܚܕ ܣܢܕܬܐ ܝܠܗ ܩܐ ܕܐܗܐ ܚܘܪܙܐ ܩܕ ܒܬ ܗܘܐ. ܐܝܬܐ ܐܢܝ ܦܪ̈ܨܘܦܐ ܕܩܕ ܡܚܘܒܐ ܝܢܐ ܡܬܝ ad ܓܘ ܕܐܗܐ ad book، ܟܐ ܡܨܝ ܐܙܠܝ ܥܠ website dMesopotamianNight.org ܝܐ AssyrianAid.org. ܐܝܬܐ ܐܙܠܝ ܥܠ form Mesopotamia Night، ܩܕ ܐܗܐ form ܚܙܝܬܘܢ ܠܗ، ܐܝܬܐ ܟܐ ܡܨܝܬܘܢ ܡܠܝܬܘܢ ܠܗ ܘܡܡܛܝܬܘܢ ܠܗ ܩܬܢ. ܚܕ ܡܢܕܝ ܐܚܪܢܐ ܕܩܕ ܐܝܬܢ، ܐܝܟ ܒܝܕܥܝܐ ܝܬܘܢ ܦܬܩ̈ܐ ܫܘܪܝܐ ܝܢܐ ܙܒܘܢ̈ܐ، ܙܒܘܢ̈ܐ ܝܢܐ، ܟܠ ܚܕ ܦܪܨܘܦܐ ܕܩܕ ܐܝܬ ܠܗ ܚܘܒܐ ܒܥܝܐ ܝܠܗ ܫܪܟ ܪܡܫܐ ܕ15 ܒܓܘܢ ܗܘܝ ܥܡܢ، ܐܢ ܒܣܡܐ ܠܗ ܩܪܝ ܥܠ ܡܢܝܢܐ ܕ408-915-7282، ܩܕ ܐܝܟ ܒܚܙܝܐ ܝܬܘܢ ܚܕ ܓܘ California Theatre ܒܕ ܗܘܝܢܝ، ܩܕ ܚܕ theatre ܪܒܐ ܫܦܝܪܬܐ ܝܠܗ. ܐܗܐ ܠܐ ܡܕܥ ܡܘܕܝ ܟܡܐ ܡܠܝܘܢ ܕܘܠܪ̈ܐ ܥܠܗ ܚܘܪܓ ܠܗܘܢ ܘrenovate ܥܒܝܕܐ ܠܗܘܢ، ܡܘܡܪܐ ܠܗܘܢ ܡܢ ܪܫܐ. ܬܡܐ ܒܕ ܗܘܝܢܝ ܘܝܕܥ ܩܕ ܐܢܝ ܒܢܝ̈ ܐܘܡܬܢ ܡܘܚܒ̈ܐ ܩܕ ܡܢ San Joaquin Valley ܒܐܬܝܐ ܝܢܐ، ܒܥܝ ܦܬܩ̈ܐ ܫܩܠܝ، ܟܐ ܡܨܝ ܩܪܝ ܥܠ ܡܢܝܢܐ 209-565-2272. ܘܗܪ ܒܗܝ ܥܕܢܐ ܗܘ ܡܢܕܝ ܐܚܪܢܐ ܕܩܕ ܐܝܬܢ ܐܚܢܢ ܓܪܘܒܐ ܝܘܚ، ܗܡܙܘܡܐ ܝܘܚ ܡܢ ܗܘܬܝܠ̈ܐ ܦܪ̈ܝܫܐ ܦܪ̈ܝܫܐ، ܦܪܝܫܐܝܬ ܚܕ ܗܘܬܝܠ ܐܝܬܢ ܩܕ ܕܘܙ ܩܘܪܒܐ ܕܐܗܐ California Theatre ܝܠܗ، ܩܕ ܡܢܝܗܝ ܗܡܙܘܡܐ ܝܘܚ ܩܕ ܒܛܠܒܐ ܝܘܚ ܩܐ ܕܝܢ ܐܘܬܓܐ ܝܗܒܝ ܩܐ ܒܢܝ̈ ܐܘܡܬܢ ܡܘܚܒ̈ܐ ܩܕ ܡܢ ܐܘܪܚܐ ܪܚܩܐ ܒܐܬܝܐ ܝܢܐ ܘܪܡܫܐ ܒܥܝ ܦܝܫܝ ܬܡܐ. ܓܠܕܘܬܐ ܒܬ ܡܕܥܚ ܠܘܟܘܢ، ܒܝܗܒܚ ܠܘܟܘܢ ܡܢܝܢܐ ܬܠܝܦܘܢ̈ܐ ܘܛܝܡܐ ܕܐܘܬܓܐ ܟܡܐ ܝܠܗ. ܡܢܕܪܫ ܕܝܪܚܢ ܥܠ ܦܬܩ̈ܐ، ܦܬܩ̈ܐ ܛܝܡܐ ܝܠܗ 75 ܕܘܠܪ̈ܐ، 100 ܕܘܠܪ̈ܐ، 120 ܘ150. ܘܐܝܟ ܕܐܡܝܪܝ ܐܢ ܐܙܠܝܬܘܢ ܥܠ ܕܐܝܐ mesopotamian-night.org، ܬܡܐ ܟܐ ܡܨܝܬܘܢ ܕܘܟܘܟܘܢ ܕܡܫܟܚܝܬܘܢ ܠܗ ܩܕ ܐܝܟܐ ܒܥܝܬܘܢ ܝܬܒܝܬܘܢ، ܘܡܕܥܝܬܘܢ ܠܢ ܩܕ ܟܡܐ ܦܬܩ̈ܐ ܒܥܝܬܘܢ ܩܕ ܩܬܘܟܘܢ ܫܕܪܚ ܠܗܘܢ ܝܢ ܚܡܚ ܠܗܘܢ. ܗܡܢ ܐܢܐ، ܐܢܝ ܐܚܟܝ ܐܝܬ ܗܘܐ ܠܝ ܩܕ ܒܥܝܢ ܗܘܐ ܡܢܘܟܘܢ ܫܪܝܟܢ ܗܘܐ ܠܗܘܢ. ܐܢ ܒܣܡܐ ܠܘܟܘܢ ܠܐ ܡܢܫܝܡܘܢ، ܟܘܢ ܟܠ ܚܕ ܐܢܫܐ ܕܟܕ ܒܐܬܝܐ ܝܠܗ، ܦܪܫܐ ܝܠܗ ܗܝ ܕܘܟܐ ܕܒܚܫܒܐ ܝܠܗ ܩܕ ܨܦܝܝ ܝܠܗ. ܐܝܬ ܚܕ ܦܪܨܘܦܐ ܐܚܪܢܐ ܒܐܬܝܐ ܝܠܗ ܩܕ ܒܥܝܐ ܝܠܗ ܗܝ ܕܘܟܐ ܦܪܫ ܠܗ، ܒܚܙܝܐ ܝܠܗ ܩܕ ܠܝܬܢ. ܚܕ ܚܕ ܡܢܕܝ ܕܟܕ ܐܝܬܢ ܪܒܐ ܐܢܢܩܝܐ ܝܠܗ، ܝܠܗ ܩܕ ܐܢ ܐܝܬܘܢ ܚܕ ܓܘܫܡܐ ܕܐܪܒܥܐ ܓܢܝܗܝ، ܡܘܕܝ ܕܘܠ ܫܩܠܘܢ ܠܗܘܢ ܬܟܝܕܘܟܘܢ ܩܕ ܗܘܝܬܘܢ ܕܦܢܐ ܕܗܘ ܕܘܠ. ܚܪܬܐ ܐܢ ܐܬܝܬܘܢ ܬܢܝܬܘܢ ܐܢܐ ܠܡܕܐ ܒܪܘܢܐ ܕܐܚܘܢܝ ܝܢ ܒܪܬ ܚܬܝ ܒܥܝܐ ܝܠܗ ܐܬܝܢܝ، ممكن ܟܣܠܘܟܘܢ ܠܐ ܡܨܝ ܝܬܒܝ. ܗܪ ܒܗܝ ܥܕܢܐ ܚܘܪܙܐ ܒܬ ܫܪܐ ܣܥܬ 7 ܒܪܡܫܐ، ܘܬܘܪ̈ܢܐ ܒܬ ܦܝܫܝ ܦܬܝܚ̈ܐ 5 ܒܬܪ ܟܘܬܪܐ، ܡܢ 5 ܗܠ 5:30. ܒܬ ܗܘܝ ܠܢ ܡܐܟܘܠܬܐ ܘܚܡܪܐ ܩܐ ܟܠ ܚܕ ܦܪܨܘܦܐ ܕܟܕ ܒܐܬܝܐ ܝܠܗ، ܟܐ ܡܨܐ ܚܕ ܡܢܕܝ ܐܟܠ ܘܚܕ ܫܬܝܬܐ ܫܬܐ، ܘܗܪ ܒܗܝ ܥܕܢܐ ܡܢ ܕܐܢܝ ܕܘܣܬ̈ܐ ܚܙܡܢ̈ܐ ܕܟܕ ܬܡܐ ܝܢܐ، ܘܡܢ ܬܢܚܢ ܡܢ ܡܕܝܢܬ̈ܐ ܦܪ̈ܝܫܐ ܐܬܝܐ ܝܢܐ، ܡܘܕܝ ܕܘܠ ܗܘܝ ܠܗܘܢ ܚܕ ܝܗܒܠܬܐ ܫܩܠܬܐ ܘܚܕ ܣܥܬ ܠܚܘܡܬܐ. ܒܣ ܐܢ ܒܣܡܐ ܠܘܟܘܢ ܠܐ ܡܢܫܝܡܘܢ، ܦܬܩܘܟܘܢ ܫܩܘܠܘܢ ܠܗܘܢ، ܩܕ ܐܙܠܚ ܩܕܡܝܐ ܘܗܝܡܢܘܬܐ ܐܝܬܠܢ ܘܒܗܝܒܝ ܝܘܚ، ܐܝܐ ܨܠܘܢ ܐܝܬܠܗ capacity ܕ1000 ܓܢܝܗܝ، ܠܥܠ ܡܢ 1000 ܓܢܝܗܝ. ܐܝܬ ܐܝܐ ܝܠܗ ܩܕ ܓܪܒܚܢ ܗܠ ܕܗܝ ܕܘܟܐ ܕممكن ܝܠܗ ܡܠܚ ܠܗ. ܘܐܢܐ ܒܝܕܥܝܐ ܝܘܢ ܩܕ ܟܠ ܚܕ ܦܪܨܘܦܐ ܕܐܬܐ ܘܫܪܟ ܓܘ ܕܐܗܐ ܚܘܪܙܐ، ܠܐ ܦܫܡ ܘܪܒܐ ܒܬ ܚܕܐ. ܐܝܟ ܕܡܘܕܥ ܠܝ، ܐܚܢܢ ܡܢ ܫܪܝܬܐ ܕܐܫܝܬܐ، ܓܘ ܝܪܚܐ ܕܐܪܒܥܐ ܝܘܚ ܩܕ practice ܥܒܕܐ ܝܢܐ، ܗܘܝ ܒܣܝܡܐ ܫܘܬܦܘܬܐ ܕܐܬܘܪ، ܒܝܬܐ ܡܘܬܝܬܘܢ ܠܗ ܓܘ ܐܝܕܐ ܕܝܢ، ܐܚܢܢ ܝܘܡܢ̈ܐ ܕܚܕܒܫܒܐ ܬܡܐ practice ܟܐ ܥܒܕܚܢ، ܘܗܡܢ ܬܢܢ ܠܘܟܘܢ ܐܠܗܐ ܚܡܝ ܠܗܘܢ ܓܘܢܩ̈ܐ ܚܡܬܢ، ܟܠ ܐܬܘܪ̈ܝܐ ܝܢܐ، ܘܚܕ ܡܢ ܕܗܘ ܐܚܪܢܐ ܕܩܠܐ ܒܘܫ ܫܦܝܪܐ ܝܠܗ. ܐܝܬ ܐܝܐ ܝܠܗ ܩܕ ܚܕ choir ܪܒܐ ܫܦܝܪܬܐ، ܚܕ ܚܘܪܙܐ ܪܒܐ ܫܦܝܪܐ، ܚܕ ܪܡܫܐ ܩܕ ܠܐ ܡܢܫܝܬܘܢ ܠܗ، ܐܢ ܐܬܝܬܘܢ ܘܫܪܟܝܬܘܢ ܥܡܢ. ܡܝܩܪܬܐ ܐܪܝܢ، ܗܘܝܬ ܪܒܐ ܒܣܝܡܬܐ. ܐܢܐ ܐܝܬ ܠܝ ܚܕ ܡܚܒܪܐ. ܚܫܒܐ ܝܘܢ ܦܩܕ ܡܣܡܠ. ܐܢܐ ܒܥܝܢ ܗܘܐ ܩܐ ܓܫܩܢ̈ܐ ܡܘܚܒ̈ܐ ܡܕܟܪܢ ܗܘܐ ܩܕ ܐܢܝ ܦܬܩ̈ܐ ܕܩܕ ܐܚܢܢ ܒܙܒܢܐ ܝܘܚ، ܒܪܚܫܐ ܝܘܚ، ܗܠܒܬ ܪܒܐ ܡܒܣܘܡܐ ܝܘܚ ܒܚܘܪܙܐ ܕܒܚܙܝܐ ܝܘܚ. ܐܝܢܐ ܠܐ ܡܢܫܚ ܩܕ ܐܢܝ ܝܢܐ ܚܕ ܗܝܪܬܐ ܩܐ ܒܢܝ̈ ܐܘܡܬܢ ܓܘ ܥܝܪܩ، ܩܕ ܓܘ ܐܘܠܨܢܐ ܝܠܗ. ܒܣ ܒܘܬ ܗܕܟܐ ܚܦܝܛܘܟܘܢ ܝܘܢ ܩܕ ܐܬܝܬܘܢ ܫܪܟܝܬܘܢ. ܐܢܐ ܙܐ ܡܢ ܣܗܡܐ ܕܓܢܝ ܐܝܬ ܠܝ ܚܕ ܡܚܒܪܬܐ ܩܐ ܕܐܗܐ ܟܢܘܫܝܐ، ܩܐ ܕܐܗܐ convention، ܩܕ ܓܘ ܦܪܩܬܐ ܕܝܪܚܐ ܕܡܐ ܒܬ ܗܘܐ. ܡܘܬܒܐ ܝܠܗ ܬܠܬܐ ܥܕܢܐ ܚܘܪܙܐ ܐܘܡܢܝܐ ܘܡܪܕܘܬܢܝܐ. ܘܒܟܝܕܘܟܘܢ ܝܘܢ ܩܕ ܦܪܝܫܐܝܬ ܐܬܝܬܘܢ ܫܪܟܝܬܘܢ ܓܘ ܕܐܢܝ ܚܘܪܙܐ، ܐܢܐ ܟܪܝܐܝܬ ܦܝܢܘܟܘܢ ܡܘܕܝ ܝܢܐ. ܪܒܐ ܒܫܡܢܬܐ ܝܘܢ ܩܕ ܩܒܠܝܬ̈ܐ ܒܫܡܥܐ ܝܘܚ ܡܢ ܒܢܝ̈ ܐܘܡܬܢ ܩܕ ܗܝ ܥܕܢܐ ܒܪܚܫܐ ܝܢܐ ܠܕܐܢܝ ܟܢܘܫܝܐ، ܠܕܐܢܝ conventions، ܠܐ ܝܢܐ ܒܚܙܝܐ ܫܒܘܩ ܡܢ ܪܩܕܐ ܫܘܪܐ. ܚܘܪܙܐ ܐܚܪܢܐ ܠܐ ܝܢܐ ܒܚܙܝܐ ܘܪܒܐ ܒܩܒܠܐ ܝܢܐ. ܒܣ ܒܘܬ ܗܕܟܐ ܐܢܐ ܒܥܝܢ ܩܐ ܕܝܘܟܘܢ ܬܢܝܢ ܩܕ ܐܕܝܬ ܩܕ ܐܢܝ ܚܘܪܙܐ ܡܪܕܘܬܢܝܐ ܦܝܫܐ ܝܢܐ ܡܘܬܒܐ، ܐܬܝܬܘܢ ܫܪܟܝܬܘܢ. ܣܒܒ ܐܚܢܢ ܪܒܐ ܙܚܡܬ ܒܓܪܫܐ ܝܘܚ، ܐܢܝ ܚܘܪܙܐ ܡܬܘܝܐ ܝܘܚ، ܚܪܬܐ ܥܕܢܐ ܒܐܬܝܐ ܝܠܗ، ܒܚܙܝܐ ܝܘܚ ܙܘܕܐ ܡܢ 19، 20 ܓܢܬ̈ܐ ܠܐ ܝܢܐ ܫܪܘܟܐ ܓܘ ܕܐܢܝ ܚܘܪܙܐ. ܒܠܟܐ ܩܕ ܠܐ ܐܢܝ ܫܘܬܦܘܝܬ̈ܐ ܓܘ conventions ܐܚܪܢܐ ܐܢܝ ܚܘܪܙܐ ܠܐ ܝܢܐ ܡܬܘܝܐ. ܒܣ ܫܪܟܬܐ ܕܝܘܟܘܢ ܪܒܐ ܐܢܢܩܝܬܐ ܝܠܗ ܩܕ ܐܚܢܢ ܓܘ ܕܐܢܝ conventions ܫܒܘܩ ܡܢ ܪܩܕܐ ܫܘܪܐ، ܗܘܝ ܠܢ ܚܕܟܡܐ ܚܘܪܙܐ ܡܪܐ ܕܡܥܢܝܐ، ܡܪܐ ܛܥܘܢܬܐ، ܩܕ ܬܫܥܝܬܐ ܕܒܢܝ̈ ܐܘܡܬܢ، ܐܘܡܢܘܬܢ ܘܡܪܕܘܬܢ ܠܐ ܦܝܫܐ ܡܘܢܫܝܬܐ. ܚܘܪܙܐ ܕܩܕ ܐܫܝܬܐ ܐܝܬܠܢ ܬܠܬܐ ܡܢܝܗܝ ܝܢܐ. ܚܕ ܝܠܗ ܚܕ ܗܡܙܡܬܐ ܡܢ ܓܒܐ ܕܣܝܦܘ، ܩܕ ܦܝܫܐ ܝܠܗ ܡܘܪܝܙܬܐ، ܘܢܘܪܝ ܟܝܢܘ ܦܝܫܐ ܝܠܗ ܟܝܕܐ، ܣܒܒ ܐܘܢ ܚܝܫܐ ܝܠܗ ܥܠ ܐܬܪ̈ܘܬܐ ܕܠܒܢܢ، ܬܘܪܟܝܐ ܘܣܘܪܝܐ، ܘܐܝܟܢܝܘܬܐ ܕܐܬܘܪ̈ܝܐ ܓܘ ܕܐܢܝ ܥܕܢܬ̈ܐ ܐܚܪ̈ܝܐ، ܓܘ ܕܐܢܝ ܦܠܫ̈ܐ ܕܟܕ ܟܘܡܢܐ ܚܙܝܘ ܠܗ، ܘܐܘܢ ܩܐ ܕܝܢ ܚܕ ܡܕܥܢܘܬܐ، ܚܕ report ܒܕ ܝܗܒܠ. ܠܐ ܝܠܗ ܚܕ ܗܡܙܡܬܐ ܩܐ ܓܡܥܝܬܐ ܕܙܘܙ̈ܐ ܩܐ ܗܝܪܬܐ، ܝܠܗ ܐܚܟܝ ܚܕ report ܩܕ ܒܬ ܦܝܫܐ ܝܗܒܠܬܐ. ܒܣ ܣܒܒ ܐܚܢܢ ܓܘ CNN، ܓܘ news ܕܐܡܪܝܟܝ̈ܐ ܟܠܚ ܒܝܕܥܝܐ ܡܘ ܩܘܡܐ ܝܠܗ ܒܪܫ ܐܘܡܬܐ ܕܓܢܢ. ܒܣ ܐܗܐ ܝܠܗ ܚܕ ܨܦܝܝ ܦܪܣܬ ܩܕ ܐܚܢܢ ܝܕܥܚ ܐܕܝܐ ܒܢܝ̈ ܐܘܡܬܢ ܓܘ ܡܘܕܝ ܐܝܟܢܝܘܬܐ ܝܢܐ. ܘܚܘܪܙܐ ܕܬܪܝ ܩܕ ܒܬ ܗܘܝ ܠܢ ܝܠܗ ܗܡܙܡܬܐ ܕܝܝ ܒܘܬ ܕܐܗܐ ܟܬܒܐ، ܬܫܥܝܬܐ ܕܚܝܘܬܐ ܕܪܒܝ ܘܝܠܝܡ ܕܢܝܐܝܠ، ܩܕ ܝܠܗ ܪܒܐ ܫܦܝܪܬܐ ܘܡܪܐ ܕܟܪ. ܐܢܐ ܒܝܕܥܝܐ ܝܘܢ ܩܕ ܐܚܬܘܢ ܪܒܐ ܝܘܬܪܢܐ ܒܫܩܠܝܬܘܢ ܒܘܬ ܩܘܡܝܬ̈ܐ ܕܩܕ ܩܘܡܢܐ ܓܘ ܚܝܘܬܐ ܕܪܒܝ ܘܝܠܝܡ ܕܢܝܐܝܠ. ܒܬ ܗܘܝ ܠܝ ܪܒܐ ܨܘܪ̈ܝܬܐ ܩܐ ܕܝܘܟܘܢ ܡܚܙܝܢ، ܘܚܕ ܚܘܪܙܐ ܒܬ ܗܘܐ ܐܝܟ ܐܡܝܪܝ ܐܘܡܢܝܐ ܘܡܪܕܘܬܢܝܐ. ܘܚܘܪܙܐ ܕܬܠܬܐ ܝܠܗ ܒܘܬ ܫܦܝܪܘܬܐ ܟܬܝܒܬܐ، ܒܘܬ calligraphy ܕܐܬܘܪ̈ܝܐ، ܩܕ ܚܕ ܦܨܠܬܐ ܪܒܐ ܚܕܬܐ ܦܝܫܬܐ ܝܠܗ ܫܩܝܠܬܐ ܒܝܕ ܢܝܢܘ ܬܡܪܙ، ܐܘܡܢܢ ܩܕ ܠܐܟܐ ܓܘ San Jose ܟܐ ܚܝܐ. ܢܝܢܘ ܬܡܪܙ ܡܘܝܐ ܝܠܗ ܚܕ ܫܘܚܠܦܐ ܪܒܐ ܚܕܬܐ ܓܘ ܟܬܒܬܐ ܕܐܬܘܬ̈ܐ ܕܐܬܘܪ̈ܝܐ، ܒܚܕ ܦܨܠܐ ܪܒܐ ܫܦܝܪܐ، ܚܕ calligraphy ܝܠܗ ܪܒܐ ܪܒܐ ܚܕܬܐ، ܩܕ ܗܠ ܐܕܝܐ ܠܐ ܝܘܚ ܚܙܝܘ. ܐܢܐ ܚܕܟܡܐ ܛܘܦܣ̈ܐ ܡܢܗ ܚܙܝܬܘܢ ܘܡܓܕ ܪܒܐ ܪܒܐ ܫܦܝܪܐ ܝܢܐ. ܘܐܘܢ ܒܬ ܡܝܬܐ ܚܕܟܡܐ ܢܡܘܢ̈ܐ ܡܢ ܓܢܗ، ܩܕ ܬܡܐ ܒܬ ܡܚܙܐ ܠܗܘܢ ܩܬܘܟܘܢ، ܘܡܓܕ ܪܒܐ ܒܬ ܚܕܝܬܘܢ ܩܕ ܚܕ ܗܕܟܐ ܫܘܠܐ ܚܕܬܐ ܦܝܫܐ ܝܠܗ ܥܒܝܕܐ ܓܘ ܐܘܡܢܘܬܐ ܕܝܢ، ܠܐ ܝܘܚ ܗܪ ܫܘܦܢ ܟܠܝܐ. ܕܝܘܚ ܒܪܚܫܐ ܩܕܡܝܐ، ܨܝܪ̈ܢ، ܐܘܡܢܝ̈ܐ ܓܘ ܕܝܢ ܐܝܬܢ، ܓܪܘܒܐ ܝܢܐ ܫܘܠܢ̈ܐ ܚܕܬ̈ܐ ܫܦܝܪ̈ܐ ܒܪܝ، ܘܐܗܐ ܝܠܗ ܚܕ ܐܢܐ ܦܨܠܬܐ، ܘܡܓܕ ܒܟܕܘܟܘܢ ܝܘܢ ܓܘ ܕܐܢܝ ܬܠܬܐ ܚܘܪܙܐ ܫܪܝܟܝܬܘܢ. ܗܘܝܬܘܢ ܒܣܝܡ̈ܐ. ܐܚܬܘܢ ܗܘܝܬܘܢ ܒܣܝܡ̈ܐ. ܐܢܐ ܢܝܢܘ ܬܡܪܙ ܟܐ ܝܕܥܢ ܠܗ ܘܫܘܠܗ ܪܒܐ ܟܐ ܡܚܒܢ ܠܗ. ܟܘܢ ܨܝܪܘܬܗ ܡܢܕܝܢ̈ܐ ܕܟܐ ܓܪܫ، ܐܘܚܟܐ ܡܪܐ ܕܪܘܚܐ ܝܢܐ، ܚܕܝܐ ܝܢܐ، ܠܐ ܝܢܐ ܡܦܫܡܢ̈ܐ. ܡܢܕܝܢ̈ܐ ܫܦܝܪ̈ܐ، ܫܘܠܗ ܪܒܐ ܫܦܝܪܐ ܝܠܗ. ܚܝܠܐ ܕܐܠܗܐ ܚܕ ܝܘܡܐ ܕܗܘܝ ܠܢ ܦܪܣܬ ܩܕ ܡܝܬܚ ܠܗ ܠܐܟܐ ܫܘܠܢ̈ܐ ܩܐ ܕܝܘܟܘܢ ܓܫܩܢ̈ܐ ܡܘܚܒ̈ܐ ܡܚܙܝܚ ܠܗܘܢ، ܘܩܕ ܝܕܥܝܬܘܢ ܐܘܡܬܐ ܕܝܢ ܚܕܪܝܐ ܦܠܚܢܐ ܝܠܗ ܘܚܕܪܝܐ ܒܪܚܫܐ ܝܠܗ ܩܕܡܝܐ ܦܪܝܫܐܝܬ ܓܘܢܩ̈ܐ ܚܡܬܢ. ܕܟܬܘܪ ܐܪܝܢ، ܐܢܐ ܚܕ ܡܢܕܝ ܬܢܢܘܟܘܢ، ܠܐ ܡܕܥܝܐ ܚܒܪܐ ܐܝܬܠܘܟܘܢ ܝܢ ܠܐ، ܚܕ ܓܢܐ news ܓܫܘܩܢ ܗܘܐ ܒܘܬ ܣܘܒܬܐ ܕܥܐܕܐ ܓܘܪܐ ܝܗܘܐ، ܐܝܬ ܐܡܪܢ ܩܕ ܗܘ ܐܬܪܐ ܩܕܡܝܐ ܕܩܕ ܒܥܕܢܐ ܕܥܐܕܐ ܓܘܪܐ ܡܘܣܡܩܐ ܝܠܗ ܐܬܘܪ̈ܝܐ ܝܢܐ. ܓܘ news ܬܘܢܝܐ ܠܗ. ܓܘ news ܕܐܡܪܝܟܐ؟ ܗܐ. ܥܓܒܢ ܗܘܐ ܐܢܐ. ܐܝ ܚܕܐ ܡܚܒܪܬܐ ܚܕܬܐ ܘܚܕܝܬܐ ܝܗܘܐ. ܡܢܕܪܫ ܓܫܩܢ̈ܐ ܡܘܚܒ̈ܐ، ܗܘܝܬܘܢ ܪܒܐ ܒܣܝܡ̈ܐ ܩܕ ܗܠ ܐܕܝܐ ܥܡܢ ܗܘܝܬܘܢ. ܗܝܡܢܘܬܐ ܐܝܬܠܝ ܩܕ ܒܬ ܣܢܕܝܬܘܢ ܠܢ، ܕܐܬܝܬܘܢ ܫܪܝܟܝܬܘܢ ܥܡܢ ܓܘ ܚܘܪܙܐ ܕܡܣܘܦܘܬܡܝܐ Night، ܟܘܢ ܡܪܢ ܓܘܢܩ̈ܐ ܚܡܬ̈ܐ ܪܒܐ ܩܫܝܐ ܦܠܚܢܐ ܝܢܐ، ܪܒܐ ܨܦܝܝ ܩܕܡܝܐ ܒܪܚܫܐ ܝܢܐ ܘܚܕ ܫܘܠܐ ܪܒܐ ܓܢܒܪܐ ܒܬ ܚܙܝܬܘܢ. ܒܣ ܚܙܚ ܠܘܟܘܢ ܘܠܝܠܐ. ܐܕܝܐ ܐܢܐ ܐܕܘܪܕ ܬܘܡܢ ܘܐܢܐ ܐܪܝܢ ܝܫܥܝܐ. ܒܫܒܩܘܟܘܢ ܝܘܚ ܒܫܝܢܐ ܗܠ ܚܘܪܙܐ ܕܥܬܝܕ. ܦܘܫܘܢ ܒܫܠܡܐ.